ܫܠܡܐ ܚܙܘܪ ܚܝܡܐ، ܐܕܝܘܡܐ ܟܠܢ ܗܪܟܐ ܒܡܕܝܢܬܐ ܕܦܕܪܒܘܪܢ. ܐܕܝܘܡܐ ܟܬܠܢ ܬܚܪܙܬܐ ܕܝܠܢܝܬܐ ܗܪܟܐ ܒܘ ܩܨܪܐ ܕܫܠܘܣ ܢܘܝܗܘܣ. ܚܙܘܪ ܚܝܡܐ، ܘܠܘ ܟܕܥܝܢܐ ܐܘ ܥܡܝܕܢ ܟܡܫܦܥ ܙܒܢܐ ܝܩܘܪܐ ܒܘ ܐܬܪܐ ܕܐܢܐ ܐܒܗ̈ܬܐ، ܟܡܩܛܠ ܟܡܛܠܡ، ܒܣ ܐܚܝ ܗܪܟܐ ܣܒ ܬܡܘܙܬܐ ܟܡܠܟܝ. ܐܘ ܥܡܝܕܢ ܗܪܟܐ ܒܓܠܘܬܐ، ܡܩܕ ܟܘܬܐ ܡܢܗ ܟܡܥܕܪ ܐܘ ܥܡܝܕܢ ܒܣܘܪܝܐ ܘܒܥܝܪܩ ܘܒܛܘܪ ܥܒܕܝܢ. ܡܘܚܣܐ ܐܕܝܘܡܐ ܐܘ ܚܘܝܕܐ ܕܩܪ̈ܝܘܬܐ ܛܘܪ ܥܒܕܝܢ ܕܝܬܐ ܡܫܬܣܠܗ ܐܘ ܚܕ ܓܢܐ ܕܘ ܥܘܕܪܢܐ، ܟܒܥܝ ܡܩܘܢ ܐܚܝ ܕܝ ܕܝܪܐ ܕܡܪܝ ܝܥܩܘܒ ܕܢܨܝܒܝܢ. ܚܙܘܪ ܚܝܡܐ، ܟܛܠܒܝܢܐ ܡܢܝܟܘ ܕܡܥܕܪܝܬܘ ܐܝ ܕܝܪܐ ܕܡܪܝ ܝܥܩܘܒ ܕܢܨܝܒܝܢ ܕܟܬܝܘ ܗܝܐ مكتب ܙܒܢܝܬܐ، ܕܟܬܝܘ ܚܕܐ ܕܝܪܐ ܥܬܝܩܐ ܒܒܪܝܬܐ ܟܘܠܗ. ܗܪܟܐ ܐܘ ܥܕܘܟ ܡܚܘܝܢܐ ܒܨܪܬܐ، ܐܝܢܐ ܡܪܐ ܕܘܟܢܬܐ ܠܝ ܡܥܕܪܢܘܬܐ. ܘܓܝܪ ܡܐܝܣܐ ܟܬܠܢ ܐܕܝܘܡܐ ܦܪܨܘܦܐ ܕܟܬܝܘ ܐܠܨܝܐ، ܡܪܢ ܡܪܝ ܐܓܢܛܝܘܣ ܐܦܪܝܡ ܛܪܝܢܐ ܟܪܝܡ، ܗܝܣܐ ܡܫܬܘܬܦܠܗ ܐܕܝܘܡܐ ܗܪܟܐ ܒܘ ܚܕ ܓܢܐ ܕܟܬܝܘ ܠܘ ܥܘܕܪܢܐ، ܓܒܝܢ ܕܡܩܘܐ ܐܚܝ ܕܝ ܕܝܪܐ ܕܡܪܝ ܝܥܩܘܒ ܕܢܨܝܒܝܢ. ܡܘܚܐ ܚܙܘܪ ܚܝܡܐ، ܟܛܠܒܝܢܢܟܘ ܬܚܪܙܬܐ ܒܣܡܬܐ ܐܥܡܝܢܐ. ܬܘܕܝ، ܬܘܕܝ ܣܠܝ. ܐܡܝܢ ܕܡܪܢ ܘܐܠܗܢ ܘܦܪܘܩܢ ܕܝܢ ܝܫܘܥ ܡܫܝܚܐ. ܐܝ ܕܒܪܟܬ ܐܫܬܐ ܩܕܝܫܐ ܒܪܗܘܝܐ ܡܢ ܒܪܟܬܐ ܥܡܝܢܐ ܒܚܬܝ. ܘܕܠܦܘ ܗܘܕܟ ܢܫܒܪܟ ܐܝܢܘܢ ܕܩܕܫ ܐܝܢܘܢ. ܘܕܒܪܟ ܠܦܘ ܛܘܪܘܗܘܢ ܕܟܨܝܐ ܒܒܝܬ ܒܪܘܬܐ. ܒܫܡܐ ܕܐܒܘ، ܐܡܝܢ، ܕܒܪܘ، ܘܕܪܘܚܐ ܩܕܝܫܐ ܕܚܝܐ ܠܥܠܡ ܥܠܡܝܢ. ܐܒܘܢ ܕܒܫܡܝܘܢ، ܝܬܩܕܫ ܫܡܘܟ، ܬܐ ܡܠܟܘܬܘܟ، ܢܒܐ ܨܒܝܢܘܟ ܐܝܟܢܐ ܕܒܫܡܝܐ ܐܘܦ ܒܐܪܥܐ. ܗܒ ܠܢ ܠܚܡܐ ܕܨܢܚܘܢܢ ܝܘܡܘܢ، ܘܫܦܘܟ ܠܢ ܚܘܒܢ ܐܝܟܢܐ ܕܐܘܦ ܐܚܢܢ ܫܦܩܢ ܚܝܒ̈ܐ ܒܐܝܕܘܬ ܥܠܢ، ܣܝܘܢ ܘܠܐ ܦܨܘ ܠܢ ܡܢ ܒܝܫܐ، ܐܡܝܬܘ ܕܝܠܘܟ ܚܝܠܐ ܘܫܠܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܒܪܝܟ ܪܡܫܐ ܘܗܢܝ. ܩܕܝܫܘܬܐ ܡܘܪܐ ܘܡܥܠܝܘ ܡܘܪܢ ܡܘܪܝ ܡܛܝܘܣ، ܐܦܪܝܡ ܬܪܝܘܢܘ، ܒܪܘ ܡܝܩܪܘ ܘܢܨܚܘܢܘ، ܒܘܪܡܫܢܘ ܟܬܐ ܕܒܠܒܐ ܒܛܝܠܐ ܡܘܪܢ. ܘܕܐܚܢܢ ܡܒܛܝܠܢ ܟܘ ܗܝܫ ܕܬ، ܐܢܐ ܒܘ ܛܟܣܝܐ ܡܥܠܝܘ، ܡܡܪܥܝܘܬܐ ܡܫܚܠܦܐ ܕܐܬܢ ܐܕܝܘܡ ܚܐܨܪ̈ܐ ܒܘ ܚܕ ܓܢܘ ܕܘܪܡܫܢܘ، ܐܚܘܪ̈ܐ ܐܟܘܗܢ̈ܐ، ܐܕܝܬ̈ܐ ܡܝܩܪ̈ܐ، ܡܝܩܪ̈ܐ ܘܡܪܚܘܩܘ، ܟܡܓܪܒܝܢܐ ܒܘ ܠܠܝܢܘ ܕܥܝܫܝܢܐ ܠܠܝܘ ܘܕܟܬܝܒܝ، ܐܫܡܐ ܕܬܢܘܚܝܢܐ ܘܠܘ ܬܥܘܒܐ، ܟܡܓܪܒܝܢܐ ܣܝܡܝܢܐ ܐܘ ܠܠܝܘ ܡܬܢܚܘܢܘ، ܒܢܦܫܘ ܒܪܘܚܘ، ܘܠܘ ܒܘ ܦܓܪܘ ܓܠܒܐ ܬܥܝܒܐ. ܟܐܡܪܢܘ ܠܟܠܟܘ، ܐܝܢܐ ܩܕ ܟܘܚܘܝܢܘ ܒܨܘܪܘܬܘ ܚܒܚܐ ܡܢܟܘ، ܒܬܟܘ ܚܘܙܒܢܘ ܟܕܝܘ ܠܠܝܐ ܕܬܪܝ ܝܘܡܐ ܕܪܡܚܐ ܠܦܘܠܚܘܢܘ، ܘܕܐܬܝܬܘ ܠܘ ܐܝܩܘܪܘ ܕܘ ܝܘܡܢܘ، ܠܫܒܘܢܝ ܕܥܝܫܝܬܘ ܚܝ̈ܐ ܕܘ ܐܬܪܘ ܕܐܢ ܐܒܗܘܬܘ، ܘܟܡܗܝܡܢܘ ܐܘ ܪܡܫܢܘ ܫܦܝܪ، ܡܕܠܗ ܓܠܒܐ ܚܝܠܘ، ܒܩܕܝܫܘܬܘ ܕܘ ܟܘܡܪܘ ܪܒܘ ܡܘܪܢ ܡܘܪܝ ܐܓܢܛܝܘܣ، ܐܕܝܘܡ ܕܐܬܝܬܘ ܕܘ ܫܪܘܪܘ، ܕܪܘܡܦܨܘܚܘ ܢܨܝܒܝܢ، ܕܪܘܡܦܨܘܚܘ ܐܝ ܩܡܫܠܘ، ܟܕܝܘ ܢܨܝܒܝܢ ܐܝ ܚܬܠܘ، ܕܪܘܡܦܨܚ ܛܘܪ ܥܒܕܝܢ، ܐܩܪܝܒܘܬܘ ܕܘ ܛܘܪܘ ܕܘ ܟܘܠ. ܘܠܘ ܠܢ ܢܘܫܐ ܡܚܬܐ ܕܚܘܡܐ، ܒܣ ܐܚܢܢ ܐܕܝܘܡ ܒܘ ܟܢܫܢܘ ܐܘ ܡܛܝܒܘ ܘܚܐܨܪܘ، ܬܒܪܠܢ ܐܕ ܚܘܡܐ ܘܚܐܨܪܝܢܐ ܟܠܢ ܒܚܕܘ ܕܘܟܬܘ، ܠܘ ܦܐܫ ܠܘ ܥܝܪܩ، ܠܘ ܣܘܪܝܐ ܘܠܘ ܬܘܪܟܝܐ، ܗܢܝ ܟܠܗ ܣܘܪܝܐ ܐܝ ܪܒܬܘܢܐ، ܐܢܛܝܘܟܝܐ ܘܐܘ ܪܒܝܬܐ ܟܠܗ ܗܕܟܐ ܓܒܝܢܐ ܕܝ ܥܕܬܐ ܣܘܪܝܝܬܐ ܕܐܢܛܝܘܟܝܐ ܒܝܢܘܬܝܢܐ. ܓܡܐ ܟܬܠܢ، ܕܪܕܐ ܕܟܬܠܢ، ܩܚܪܐ ܕܟܬܠܢ، ܕܡܥ̈ܐ ܟܚܝܪܝ، ܚܘܬܪܘ ܟܚܘܠܐ، ܩܪܝܒܘܬܐ ܟܚܘܪܒܝ، ܠܘ ܟܘܣܝܡܝܢܐ ܚܓܘ ܩܢܐ ܕܛܥܝܢܢ ܠܘ. ܒܣ ܟܘܣܝܡܝܢܐ ܚܓܐ ܪܘܚܢܝܐ ܠܫܒܘܢܝ ܕܡܘܠܝܢܐ ܢܐ ܩܗܪܐ ܕܘ ܪܘܚܝܢܐ ܡܝܕܝܢܐ ܚܝܠܘ، ܡܘ ܒܒܘ ܕܝ ܥܕܬܘ، ܡܘ ܘܟܝܠܘ ܕܡܫܝܚܘ. ܕܘܒܝܠܢ ܚܝܠܘ ܚܬܐ ܕܩܕܪܝܢܐ ܩܝܡܝܢܐ ܡܩܒܠ ܕܐܢ ܢܣܝܘܢܢ̈ܐ ܕܝ ܥܣܩܘܬܬ̈ܐ ܕܟܬܝܘ ܥܠܝܢܐ ܒܘ ܐܬܪܘ ܕܐܢ ܐܒܗܘܬܘ، ܕܡܬܒܬܝܢܐ ܠܪܘܚܝܢܐ ܒܩܡܝܬܘ، ܘܠܢ ܢܘܫܐ ܠܐ ܫܒܘܒܝܬܢ، ܠܐ ܒܥܠܬ ܒܘܓܣܬܐ ܕܘ ܟܘܪܚܡܝ ܘܥܡܢܘ، ܕܡܬܒܬܝܢܐ ܐܢܘ ܐܚܢܢ ܚܝܝܢܐ ܐܝܢܐ ܩܕ ܐܠܗܐ ܡܫܛܠܢ ܒܪܢܫܘ ܡܢܝܘ ܪܘܚܘ ܚܝܐ، ܘܡܢܗ ܟܡܝܕܝܢܐ ܐܚܢܢ ܣܝ ܚܝܐ ܚܕܝܐ ܟܘܝܕ ܡܡܫܝܚܘ، ܐܝܢܐ ܩܠܝܐ ܟܘܝܠܢ ܟܘܠܐ ܚܩ ܕܦܘܠܘܣ ܫܠܝܚܘ ܟܐܡܪ، ܐܝܕܐ ܐܠܗܐ ܥܡܝܢܐ ܝܘ، ܡܢܝܘ ܕܩܘܕܪ ܥܠܝܢܐ. ܐܝܕܐ ܡܘܪܢ ܒܝܢܘܬܝܢܐ ܗܕ ܠܝܬܘ ܢܘܫܐ ܕܩܘܕܪ ܒܪܥܡܢܐ. ܐܕܝܘܡ ܐܚܢܢ ضيفة ܒܢܨܝܒܝܢ ܓܒ ܡܘܪ ܝܥܩܘܒ، ܡܘܪ ܐܦܪܝܡ، ܡܘܪ ܐܘܓܝܢ، ܐܝܓܘܕܝܕܐ ܘܚܒܪܘܢܝܕܐ، ܬܠܡܝܕܝܕܐ، ܐܚܢܢ ܐܕܝܘܡ ܟܡܓܪܒܝܢܐ ܐܘ ܠܠܝܘ ܟܘܠܗ ܣܝܕܢܐ، ܐܘ ܡܝܕܐ ܕܐܠܗܐ ܗܘܒܝܠܢ ܚܝܠܘ ܕܚܝܪܝܢܐ ܐܦܟܘ، ܘܠܘ ܐܕܝܘܡ ܒܐܠܡܢܝܐ ܢܐ، ܒܢܘܟܪܝܘܬܘ، ܟܡܗܝܡܢܘ ܒܨܘܪܘܬܐ ܕܓܕܡܝ ܬܚܘܢ، ܘܒܡܡܠܠܐ ܕܓܡܝ ܣܘܡܝ، ܐܕ ܠܠܝܘ ܡܚܬܢܐ ܐܘ ܚܝܠܝ ܟܘܠܗ، ܒܬܪܬܐ ܬܠܬ ܫܘܥܢ̈ܐ، ܕܥܝܫܝܢܐ ܚܝ̈ܐ ܒܛܘܪ ܥܒܕܝܢ ܒܝܬ ܢܗܪܝܢ. ܗܢܐ ܗܘ ܚܝܠܝ ܕܟܬܘܐ ܟܠ ܡܢܕܝ. ܒܫܡܐ ܕܩܪܝܒܘܬܐ ܕܚܝܕܘܪ ܡܨܝܒܐ، ܒܫܡܐ ܕܐܚܘܢ ܝܘܕܐ ܕܕܝܬܐ، ܒܫܡܐ ܕܙܡܝܢܢܝ ܟܠܗ، ܐܘܢܘ، ܐܫܡܘܫ̈ܐ، ܐܙܡܘܪ̈ܐ، ܐܕܝܦ̈ܐ، ܐܟܘܗܢ̈ܐ، ܐܚܣܝ̈ܐ ܘܐܒܗܘܬܐ ܡܥܠܝ̈ܐ. ܟܠܢ ܟܒܝܢܐ ܬܘܒܫܠܘܡ، ܬܘܒܫܠܘܡ، ܬܘܒܫܠܘܡ ܪܘܥܝܘ ܫܪܝܪܘ ܘܡܕܒܪܢܘ ܚܟܝܡܘ، ܘܛܘܒܘ ܠܘ ܒܒܘ ܬܚܘܬܝܟܘ ܕܩܕܪ ܥܒܪ ܠܠܒܐ ܕܐܢܐ ܒܢ̈ܐ ܘܕܐܢܐ ܒܢܘܬܝܕܐ. ܟܡܬܚܣܕܢܘܟ ܡܘܪܢ، ܟܡܟܘܢܘ ܓܘܝ ܡܟܘ ܠܘ ܥܠ ܐܘ ܕܪܒܘ، ܐܠܐ ܡܩܐ ܩܕܝܪܝܬܘ ܛܘܪܝܬܘ ܐܢܐ ܒܢ̈ܐ ܕܘ ܥܡܢܘ ܕܪܚܡܢܟܘ، ܡܘܟܐ ܟܡܝܒܟܢܘ ܐܫܡܘ ܫܦܘܢܘ ܓܠܒܐ، ܡܫܓܘܠܝܢܐ ܦܬܝܚܘ ܐܕܪܝ. ܒܪܟ ܡܘܪ ܣܝܕܢܐ، ܒܫܝܢܐ ܘܒܫܠܘܡܐ ܐܬܝܬܘ ܠܘ ܚܕ ܡܨܝܒܐ. ܙܡܝܪ̈ܐ ܡܝܩܪ̈ܐ، ܥܠ ܛܘܒܐ ܘܕܠܒܘ ܐܬܝܬܘ ܘܪܟܘ ܗܢܘ ܩܐ ܕܐܘ ܦܪܘܓܪܡ ܕܬܚܪܙܬܘ ܕܐܢܕܪܝܘ ܟܠܗ ܒܟܬܝܒܘ. ܟܡܐܢ ܡܩܡ ܕܝܪܟܘ ܐܝ ܡܘܡܐ ܡܕܓܘܪ ܥܠܝܢܐ، ܩܘܪܝܢܐ ܠܘ ܡܕܒܪܢܘ ܕܕܝܬܐ، ܐܒܪܗܡ ܐܝ ܕܘܪܬܐ ܠܘ ܡܝܟܪܘܦܘܢ ܕܡܫܓܠ ܬܡܘ. ܩܘܠ ܡܝܩܪܐ ܐܒܪܗܡ ܠܘ ܡܝܟܪܘܦܘܢ. ܒܫܡܐ ܕܘ ܚܘܝܕܐ ܕܚܘܕܪܐ ܕܘ ܩܝܡܐ ܕܛܘܪ ܥܒܕܝܢ، ܟܡܝܢܐ ܒܪܟ ܡܘܪ ܠܝ ܩܕܝܫܘܬܐ ܕܘ ܟܡܪܝܕܢ ܡܥܠܝܘ ܡܘܪܢ ܡܘܪܝ ܐܓܢܛܝܘܣ ܐܦܪܝܡ ܬܪܝܘܢܘ، ܢܨܚܘܢܘ ܪܒܘ ܝܘ ܐܠܢ ܐܕܝܘܡ ܕܐܬܝܬܘ ܡܫܬܘܬܦܟܘ ܥܡܝܢܐ ܗܪܟܐ ܒܘ ܠܠܝܢܘ، ܗܘܟܘܠܢ ܡܘܪܠ، ܗܘܟܘܠܢ ܚܝܠܘ، ܦܨܝܚܘ ܝܢܐ ܓܠܒܐ ܕܟܬܬܘ ܐܕܝܘܡ ܒܝܢܘܬܝܢܐ ܒܘ ܠܠܝܘ ܩܕܫܢܘ. ܒܥܝܢܝ ܡܕܣܬܢܐ، ܟܡܝܢܐ ܠܝ ܡܥܠܝܘܬܘ ܕܚܣܝܘ ܡܘܪ ܦܝܠܟܣܝܢܘܣ ܡܬܝܐܣ، ܐܘ ܚܣܝ ܕܐܠܡܢܝܐ، ܡܘܪ ܝܘܠܝܘܣ ܚܢܐܝܕܝܢ، ܒܥܝܢܝ ܡܕܐ ܐܘ ܚܣܝ ܕܐܠܡܢܝܐ، ܐܝ ܡܥܠܝܘܬܘ ܕܡܘܪ ܬܐܘܦܝܠܘܣ ܓܘܪܓ ܨܠܝܒܐ، ܡܘܬܪܐ ܕܠܒܢܘܢ، ܐܝ ܡܥܠܝܘܬܘ ܕܡܘܪ ܦܝܠܟܣܝܢܘܣ ܨܠܝܒܐ ܐܘܙܡܢ، ܐܘ ܚܣܝܘ ܕܡܪܕܐ ܠܚܝܕܘܪܐ، ܡܥܠܝܘܬܘ ܕܡܘܪ ܕܝܘܢܝܣܝܘܣ ܓܢ ܩܘܩ، ܐܘ ܡܥܕܪܘܢܘ ܦܛܪܝܪܟܘܝܘ، ܐܝ ܡܥܠܝܘܬܘ ܕܡܘܪ ܓܪܝܓܘܪܝܘܣ ܡܠܟܐ ܐܘܪܟ، ܘܡܘܪ ܣܒܪܝܘܣ ܚܙܐܝܠ ܡܒܠܓܝܟܐ، ܦܨܝܚܘ ܝܢܐ ܕܟܬܬܘ ܐܕܝܘܡ ܥܡܝܢܐ، ܟܘܒܝܬܘܠܢ ܡܘܪܠ، ܟܘܒܝܬܘܠܢ ܚܝܠܘ، ܐܝܢܩܐ ܕܗܘܝܬܘ ܒܝܢܘܬܝܢܐ. ܒܥܝܢܝ ܡܕܣܬܢܐ ܟܡܝܢܐ ܠܟܘܗܢ̈ܐ ܡܝܩܪ̈ܐ، ܠܚܘܪ̈ܘܝܐ ܘܠܩܫܝܫ̈ܐ، ܘܠܡܘܬܒ̈ܐ ܕܥܕܬܘܬܐ ܟܠܗ ܕܟܬܢܐ ܐܕܝܘܡ ܚܐܨܪ̈ܐ ܒܝܢܘܬܝܢܐ. ܘܕܝܠܢܐܝܬ ܟܘܒܥܢܘ ܗܪܟܐ ܕܡܗܫܟܢܘ ܠܐܒܘܢܐ ܚܘܪܘܝܘ ܓܒܪܝܐܝܠ ܐܩܝܘܣ، ܕܗܘܝܠܢ ܡܥܕܪܘܢܘ ܡܘ ܝܘܡܘ ܩܡܘܝܘ، ܘܕܡܥܙܡܠܢ ܐܕܝܘܡ ܗܝ ܣܢܐ ܕܟܬܝܘ ܒܪܟܐ ܒܝܢܘܬܝܢܐ، ܟܡܝܢܐ ܠܗ ܬܘܕܝ ܣܓܝ ܐܠܗ ܣܢܐ. ܘܕܝܠܢܐܝܬ ܟܘܒܥܢܘ ܗܪܟܐ ܒܫܡܐ ܕܘ ܚܘܝܕܐ ܕܡܘܕܝܢܘ ܠܐܒܘܢ ܩܫܝܫܘ ܫܡܥܘܢ ܓܠܒܐ، ܬܥܒ ܒܘ ܚܝܕܘܪܐ ܕܘ ܠܠܝܢܘ، ܘܡܫܟܪܝܢܐ ܠܗ ܓܠܒܐ. ܘܒܥܝܢܝ ܡܕܐ ܠܟܠܟܘ ܕܐܬܝܬܘ ܐܕܝܘܡ ܚܐܨܪܝܬܘ ܗܪܟܐ ܒܝܢܘܬܝܢܐ ܡܕ ܟܘܬܐ ܪܚܘܩܐ، ܡܦܨܚܘܠܢ ܓܠܒܐ. ܟܡܢܘ ܬܘܕܝ ܠܙܡܘܪ̈ܝܕܢ ܡܝܩܪ̈ܐ، ܘܠܝ ܓܘܕܐ ܕܘ ܟܘܪܠ ܕܡܘܪ ܡܠܟܐ ܐܘ ܕܥܕܬܘܬܐ ܕܦܢܝܬܬ̈ܐ، ܟܡܫܟܪܝܢܐ ܗܢܟ ܣܢܐ ܓܠܒܐ. ܘܟܘܒܥܢܘ ܗܪܟܐ ܕܡܗܫܟܢܘ ܐܒܘܢܐ ܚܘܪ ܐܒܪܗܝܡ ܓܘܟ ܕܟܬܝܐ ܐܕܝܘܡ ܗܪܟܐ ܒܝܢܘܬܝܢܐ ܚܐܨܪܘ، ܗܝ ܣܢܐ ܬܥܒ ܓܠܒܐ ܒܝ ܕܘܣܐ ܕܘ ܕܥܘܪܐ ܠܛܘܪ ܥܒܕܝܢ، ܘܒܝ ܬܪܡܝܬܬ̈ܐ ܣܢܐ ܗܘܝܠܗ ܬܥܒܘ ܪܒܘ ܓܠܒܐ، ܘܠܘ ܡܝܩܪܘ ܨܒܪܝ ܝܥܩܘܒܐ، ܗܝ ܣܢܐ ܕܡܕܒܪ ܠܗ ܐܘ ܚܘܝܕܐ ܡܬܚܘ ܕ12 ܫܢܝܘ، ܡܫܟܪܝܢܐ ܠܗ ܓܠܒܐ ܗܝ ܣܢܐ. ܟܘܒܥܢܘ ܟܪܝܘ ܣܢܐ ܗܪܟܐ ܥܠ ܐܝ ܬܪܡܝܬܐ ܕܐܘܡܢܘ، ܐܚܢܢ ܟܕ ܚܘܝܕܐ ܕܩܪܝܘܬܐ، ܟܚܘܙܝܢܐ ܐܝ ܬܪܡܝܬܬ̈ܐ ܓܠܒܐ ܐܘܠܨܘܝܬܘ. ܡܘ ܣܒܒ؟ ܕܟܚܙܝܢܐ ܕܓܬܘܐ ܒܘ مستقبل ܫܘܚܠܦܐ ܒܘ ܐܬܪܝܕܢ، 101 ܣܢ̈ܐ ܟܠܙܡ ܕܗܘܝܢܐ ܚܐܨܪ̈ܐ ܘܢܦܩܝܢܐ ܡܘܪܐ ܠܘ ܡܕܐ ܕܟܬܠܢ ܟܠܗ. ܟܐܡܪܢܐ ܟܠ ܚܕ ܒܘ ܕܪܓܝܕܗ، ܐܚܢܢ ܟܕ ܚܘܝܕܐ ܕܘ ܩܝܘܡܐ ܕܛܘܪ ܥܒܕܝܢ، ܝܗܘܐ ܠܝܬܝܕܢ ܕܢܦܩܝܢܐ ܡܘܪܐ ܠܐ ܕܝܪܝܕܢ، ܠܐ ܥܕܬܝܕܢ ܘܠܐ ܩܪ̈ܝܒܬܝܕܢ. 101 ܣܢ̈ܐ ܐܝ ܬܪܡܝܬܬܐ ܟܚܙܝܢܐ ܠܗ ܢܦܩܐ ܕܡܘܪܐ ܠܡܟܬܒ ܙܒܢܐ، ܢܦܩܐ ܕܡܘܪܐ ܠܡܪܕܘܬܐ ܥܬܝܩܬܐ ܓܠܒܐ، ܢܦܩܐ ܕܡܘܪܐ ܠܕܝ ܗܝܡܢܘܬܐ، 101 ܣܢ̈ܐ ܟܚܙܝܢܐ ܠܗ ܐܘܠܨܝܬܐ، ܘܟܒܥܝܢܐ ܒܘ ܚܝܠܐ ܕܐܠܗܐ ܘܒܐ ܨܠܘܬܐ ܕܘ ܟܘܡܪܝܕܢ ܘܕܐ ܚܨܝܐ ܕܟܬܢܐ ܡܛܝܒܐ ܕܡܛܝܢܐ ܠܚܪܝܬܐ ܛܒܬܐ. ܘܐܝ ܬܪܡܝܬܬܐ ܣܢ̈ܐ ܟܐ ܒܕ ܗܘܝܐ ܓܫܪܐ ܒܝܢ ܠܘ ܥܡܐ ܕܟܥܝܫ ܒܘ ܐܬܪܐ ܘܒܝ ܓܠܘܬܐ، 101 ܣܢ̈ܐ ܟܚܙܝܢܐ ܠܗ ܐܘܠܨܝܬܐ ܣܓܝ، ܘܟܐ ܒܢ ܕܡܝܕܝܢܐ ܠܗ ܡܝ ܚܣܪܐ ܕܝ ܗܝܡܢܘܬܐ ܣܢ̈ܐ ܥܠ ܡܪܝ ܝܥܩܘܒ، ܟܬܠܗ ܕܘܟܬܐ ܪܒܬܐ ܒܘ ܡܟܬܒ ܙܒܢܐ ܕܝ ܥܕܬܝܕܢ، ܚܕܐ ܕܟܬܘܐ ܗܝ ܚܕ ܡܐ ܗܕܡ̈ܐ ܕܘ ܣܘܢܗܕܘܣ ܕܢܝܩܝܐ ܕܨܝܡ ܒܐ 325، ܟܬܝܐ ܚܕ ܡܐ ܣܘܢܗܕܘܣ ܕܟܬܝܐ ܐܝ ܥܕܬܝܕܢ ܡܫܬܐܣܬܐ ܐܥܠܗ، ܘܒܥܝܢܝ ܡܕܐ ܣܢ̈ܐ ܕܟܬܝܐ ܐܘ ܡܠܦܢܐ ܕܡܪܝ ܐܦܪܝܡ، ܕܟܡܝܢܐ ܠܗ ܫܡܫܐ ܕܐ ܣܘܪ̈ܝܝܐ، ܡܠܦܢܐ ܪܒܐ، ܗܝ ܕܟܬܝܐ ܡܠܦܢܝܕܗ، ܡܝ ܗܢܝ 1700 ܫܢ̈ܐ ܐܝ ܡܫܝܚܝܘܬܐ ܟܠܗ، ܒܥܝܢܝ ܡܕܐ ܐܫ ܟܐ ܡܒܣܡܝ ܡܐ ܝܘܠܦܢܝܕܗ. ܐܘ ܥܕܐ ܟܩܪܝܢܐ ܠܙܗܝܘܬܗ ܕܐܒܘܢ ܚܘܪܝܐ ܓܒܪܝܐܝܠ ܐܩܝܘܣ، ܕܐܬܝ ܡܡܪܕܐ ܕܐܡܪ ܠܢ ܥܠ ܐܝ ܥܕܬܬܐ ܕܡܪܝ ܝܥܩܘܒ ܕܢܨܝܒܝܢ ܘܥܠ ܐܝ ܬܪܡܝܬܝܕܗ. ܦܩܘܕ ܐܒܘܢ ܚܘܪܝܐ. ܒܢܨܝܒܝܢ ܟܬܘܐ ܡܪܕܘܬܐ ܥܠܝܬܐ ܓܠܒܐ، ܣܦܪܝܘܬܐ ܥܠܝܬܐ ܓܠܒܐ، ܠܐ ܒܒܝܕܢ ܐ ܣܘܪ̈ܝܝܐ ܕܡܩܡ ܡܫܝܚܝܘܬܐ، ܐܠܐ ܐܝ ܡܕܝܢܝܘܬܬܐ، ܐܝ ܣܦܪܝܘܬܬܐ، ܠܘ ܓܘܪܢ ܕܝ ܗܝܡܢܘܬܐ ܚܢܦܝܬܐ ܕܐܢ ܐܒܗܬܝܕܢ ܗܘܐ. ܐܝܢܐ ܩܐ ܕܐܬܝܐ ܐܝ ܡܫܝܚܝܘܬܐ، ܒܕܐ ܠܗ ܡܝ ܐܘܪܦܐ بواسطة ܕܐܕܝ ܐܘ ܫܠܝܚܐ ܘܬܠܡܝ̈ܕܐ ܕܥܡܗ، ܡܝ ܬܡܐ ܫܦܝܥܝ ܠܝ ولاية ܕܢܨܝܒܝܢ، ܘܣܡܗ ܐܘ ܥܡܐ ܟܬܘܐ ܕܐ ܓܕܝܕܢ ܟܬܘܐ ܥܡܐ ܚܢܦܐ، ܡܛܠܗ ܠܝ ܡܫܝܚܝܘܬܐ. ܐܥܠ ܐܘܟܐ ܐܘ ܥܡܐ ܣܘܪܝܝܐ ܒܕܐ ܠܗ ܚܝܦܐ ܕܥܒܪ ܠܝ ܡܫܝܚܝܘܬܐ، ܘܡܐܣܣ ܒܘ ܕܪܐ ܕܬܠܬܐ مركز ܕܝ ܚܣܝܘܬܐ ܒܝ ولايته، ܘܒܝ بداية ܕܘ جيل ܕܐܢ ܐܪܒܥܐ ܟܚܙܝܢܐ ܠܡܪܝ ܝܥܩܘܒ، ܡܝ ܫܢܬܐ 309 ܕܗܘܝ ܚܣܝܐ ܥܠ ܐܘ ܡܪܟܙܢܐ. ܡܪܝ ܝܥܩܘܒ ܕܢܨܝܒܝܢ ܒܬܪ ܡܕܗܘܝ ܚܣܝܐ، ܐܘ ܫܘܓܠܐ ܩܡܝܐ ܕܣܡ ܠܗ، ܒܕܐ ܠܗ ܕܡܥܡܪ ܐܝ ܥܕܬܐ ܕܡܪܝ ܝܥܩܘܒ ܕܢܨܝܒܝܢ. ܡܥܡܪܐ ܠܗ ܥܕܬܐ ܪܒܬܐ ܘܡܫܒܚܬܐ. ܐܝ ܥܕܬܐ ܕܐܕܝܘܡ ܕܟܬܝܐ ܥܠ ܐܝ ܪܓܠܐ ܕܟܚܙܝܢܐ ܠܗ ܒܢܨܝܒܝܢ، ܦܪܟܝܐ ܡܝ ܥܕܬܐ ܪܒܬܬܐ ܬܢܐ ܦܐܫܐ. ܐܝ ܥܕܬܐ ܗܫ ܪܒܬܐ ܪܘܐ، ܗܬܐ ܐܘ ܡܕܐ ܕܦܐܫ ܟܐܡܪ ܠܗ ܒܝܬ ܡܥܡܘܕܝܬܐ. ܡܪܝ ܝܥܩܘܒ ܕܢܨܝܒܝܢ ܚܐܨܪ ܒܘ ܟܢܘܫܝܐ ܒܝ ܣܘܢܗܕܘܣ ܕܢܝܩܝܐ 325 ܥܡ ܡܪܝ ܐܦܪܝܡ ܐܘ ܡܠܦܢܐ. ܒܬܪ ܡܕܥܝܪܝ ܡܘ ܟܢܘܫܝܢܐ، ܡܪܝ ܝܥܩܘܒ ܒܕܐ ܠܗ ܕܡܐܣܣ ܡܕܪܫܬܐ ܬܐܘܠܘܓܝܬܐ ܘܥܠܝܬܐ ܓܠܒܐ ܒܝ ولايته. ܘܡܚܬ ܠܗ ܡܪܝ ܐܦܪܝܡ ܡܕܒܪܢܐ ܐܥܠܐ، ܘܡܕܘܡ ܠܗ ܗܠ ܐܝ ܫܢܬܐ 363. ܒܝ ܫܢܬܬܐ ܐܝܢܐ ܩܐ ܕܝ ولاية ܕܢܨܝܒܝܢ ܡܣܠܡܐ ܠܐ ܦܪ̈ܣܝܐ ܒܘ ܬܢܘܐ، ܝܥܢܝ ܒܘ ܫܐ ܣܡܗ ܐܠܗ ܠܐ ܪ̈ܘܡܝܐ ܥܡ ܐܬܘܕ̈ܐ. ܦܝܫܐ ܒܐܝܕܝܗ 120 ܐܫܢ̈ܐ. ܒܛܪܟܐ ܡܪܝ ܐܦܪܝܡ ܓܒܝܪ ܛܘܪܐ ܡܢ ܢܨܝܒܝܢ، ܗܝܐ ܗܘܐ ܚܒܪܢܝܕܗ ܥܡ ܡܠܦܢ̈ܐ ܘܙܗܢ ܒܡܕܪܫܬܐ ܕܪܗܘܝ. ܘܬܡܐ ܡܪܝ ܐܦܪܝܡ ܡܘܠܦܠܗ ܒܡܕܪܫܬܝܗ ܗܘܠ ܕܢܩܝܠ ܡܚܝܢܝ، ܘܡܚܐ ܕܐܘܦ ܚܒܪܝܕܗ ܒܪܗܘܝ ܝܗܘܐ ܠܝܗ. ܐܠܘ ܟܚܘܙܝܢܐ ܒܒܕܝܐ ܕܘ ܓܝܠ، ܒܚܪܝܬܐ ܕܘ ܓܝܠ ܕ5 ܐܣܘܪ̈ܝܝܐ ܦܠܝܓ̈ܐ ܠܬܪܝ ܓܒ̈ܐ. ܩܪܢ ܣܘܪ̈ܝܝܐ ܡܕܢܚܝ̈ܐ ܘܡܥܪܒܝ̈ܐ. ܡܪܝ ܝܥܩܘܒ ܕܢܨܝܒܝܢ ܟܬܝܘ ܐܝ ܬܫܥܝܬܐ ܕܢ ܐܥܠܐ، ܢܦܝܠܘ ܒܐܝܕܗ ܕܐܣܘܪ̈ܝܝܐ ܡܕܢܚܝ̈ܐ. ܐܚܢܐ ܐܣܘܪ̈ܝܝܐ ܡܥܪܒܝ̈ܐ، ܓܒܝܪܝܢܐ ܕܡܥܡܪܝܢܐ ܥܕܬܘܬܐ ܗܫܘ ܒܢܨܝܒܝܢ. ܟܬܘܐ ܠܢ ܐܝ ܥܕܬܐ ܕܡܪܝ ܬܐܘܕܘܪܘܣ، ܕܡܪܝ ܕܝܡܝܬ، ܕܡܪܬ ܦܒܪܘܢܝܐ ܘܥܕܬܘܬܐ ܗܫܘ. ܐܝ ܥܕܬܬ̈ܐ ܦܝܫܘ ܒܐܝܕܗ ܕܐܣܘܪ̈ܝܝܐ ܡܕܢܚܝ̈ܐ ܗܘܠ ܐܝ ܫܢܬܐ 1864. ܐܠܘ ܒܘ ܙܒܢܐ ܝܪܝܟܢܐ ܕܫܦܥ، ܗܘܝ ܓܕܫ̈ܐ ܓܠܒ̈ܐ، ܗܘܝ ܙܘܠܗܘܙ̈ܐ، ܗܘܝ ܩܛܠ̈ܐ ܘܦܪܡܢ̈ܐ ܥܠ ܐܘ ܥܡܐ ܣܘܪܝܝܐ ܕܝ ܕܘܟܬܝܐ ܕܝܕܢ. ܟܚܘܙܝܢܐ ܒܘ ܕܪܐ ܕ12، ܐܝ ܥܕܬܐ ܕܡܪܝ ܝܥܩܘܒ ܕܢܨܝܒܝܢ ܘܐ ܥܕܬܘܬ̈ܐ ܐܚܪ̈ܢܐ ܕܡܫܝܚܝ̈ܐ ܕܐܣܘܪ̈ܝܝܐ ܕܟܬܘܝܢܐ ܬܡܐ، ܚܪܝܒܝ ܡܐ ܐܝܕܗ ܕܘ ܡܠܟܐ ܕܡܘܨܠ ܐܫܡܗ ܕܟܬܘܐ ܢܘܪ ܐܠܕܝܢ. ܘܦܝܫܘ ܐܝ ܥܕܬܬ̈ܐ ܗܘܟܐ ܚܪܘܬܐ. ܦܝܫܘ ܚܪܘܬܐ ܒܘ ܕܪܐ ܕ15، ܐܘ ܡܕܝ ܕܟܬܘܐ ܐܕܝܘܡ ܥܠ ܐܝ ܪܓܠܐ، ܡܚܕܬܬܐ ܐ ܣܥܝܦܘܬܝܕܗ ܘܐ ܫܘܪܢܝܕܗ ܠܐܣܘܪ̈ܝܝܐ ܡܕܢܚܝ̈ܐ. ܡܬܡܛܝܢܐ ܠܐܝ ܫܢܬܐ 1864، ܡܣܠܡܐ ܠܢ ܐܝ ܥܕܬܬ̈ܐ ܠܐܣܘܪ̈ܝܝܐ ܡܕܢܚܝ̈ܐ، ܡܣܠܡܐ ܠܗ ܐܠܢ ܠܐܣܘܪ̈ܝܝܐ ܡܥܪܒܝ̈ܐ، ܪܘܫܡܐܝܬ ܒܡܚܟܡܐ ܕܝ ܕܘܠܐ. ܘܡܚܬܐ ܐܠܢ ܡܝܕܘܠܢ، ܘܟܬܘܐ ܚܣܝܘܬܐ ܐܝܒܐ، ܘܚܣܝ̈ܐ ܡܕܘܡܐ ܐܝܒܐ ܒܥܕܬܬ̈ܐ، ܗܘܠ ܐܝ ܫܢܬܐ ܕ15 ܕܘ ܦܪܡܢ. ܘܒܐܝ ܫܢܬܐ ܕܡܝܕܘܠܢ ܢܦܩ، ܡܘܦܩܠܢ ܦܪܡܢ ܟܡܝܢܐ ܠܗ ܡܘ ܫܘܠܛܢܐ ܕܐܝ ܥܕܬܬ̈ܐ ܕܟܬܝܘ ܕܐܣܘܪ̈ܝܝܐ ܘܢܘܫܚܠܢܐ ܚܩܠܬܠܗ ܐܝܒܐ. ܗܝܐ ܢܨܝܒܝܢ ܡܪܥܝܬܐ ܪܘܚܐ ܗܘܐ، ܡܪܥܝܬܐ ܕܢܨܝܒܝܢ ܘܕܩܪܝܘܬܐ ܕܚܕܪܐ. ܐܠܘ ܒܬܪ ܡܘ ܩܛܠܐ ܕ15، ܐܝ ܡܪܥܝܬܬ̈ܐ ܠܓܝܘ، ܗܘܠ ܐܝ ܫܢܬܐ ܕ35 ܣܬܢ̈ܐ، ܡܘܨܪܬܐ ܗܘܐ ܒܡܪܥܝܬܐ ܕܡܪܕܐ. ܒܬܪ ܡܬܐ ܐܝ ܢܨܝܒܝܢ ܡܘܨܪܐ ܪܘܚܢܐܝܬ ܒܡܪܥܝܬܐ ܕܛܘܪ ܥܒܕܝܢ. ܐܠܘ ܐܝ ܥܕܬܬ̈ܐ ܒܐܝ ܫܢܬܐ ܕ1950، ܐܘ ܡܘܬܒܐ ܕܥܕܬܘܬܐ ܕܡܪܕܐ، ܕܫܘܟܢ̈ܐ ܕܡܪܕܐ، ܕܘ ܘܩܦ، ܦܬܚܗ ܡܚܟܡܐ ܘܡܣܓܠܗ ܐܝ ܥܕܬܬ̈ܐ، ܡܘܦܩܠܗ ܬܦܘ ܚܕܬܐ ܥܠ ܐܫܡܗ ܕܘ ܘܩܦ ܕܡܪܕܐ. ܗܝܐ ܘܡܪܝ ܐܘܓܝܢ، ܐܝ ܕܝܪܐ ܕܡܪܝ ܐܘܓܝܢ، ܘܐܝ ܥܕܬܐ ܕܩܢܩ، ܐܬܠܬ ܥܕܬܘܬܢܝ ܡܘܦܩܢܐ ܬܦܘ ܚܕܬܐ ܥܠ ܐܫܡܗ ܕܘ ܘܩܦ ܕܡܪܕܐ. ܥܠܘܟܐ، ܗܘܠ ܐܘܥܕܐ ܐܬܠܬ ܥܕܬܘܬܢܝ ܡܘܨܪܝܢܐ ܘܗܢܟ ܐܘ ܡܠܟ ܕܘ ܘܩܦ ܕܡܪܕܐ. ܫܒܘܝܬܘܟܐ ܐܚܢܐ ܣܬܢ̈ܐ ܓܒܝܪܝܢܐ ܕܡܫܝܠܝܢܐ ܥܠ ܐܝ ܥܕܬܬ̈ܐ ܘܬܘܝܢܐ ܠܗ ܡܪܐ، ܡܘ ܣܒܒ ܐܝܢܐ ܩܕ ܒܕܝܠܗ ܐܝ ܓܠܘܬܐ، ܐܝ ܥܕܬܬ̈ܐ ܚܠܝܘ، ܟܬܘܐ ܐܘ ܚܠܘܡܘܣܐ ܐܘܢܐ ܕܡܛܝܢܐ ܠܗ ܚܙܝܠܝ، ܒܥܕܬܬ̈ܐ ܗܘܝܐ ܡܪܐ ܠܐ ܕܝܦܐ ܕܘܬܢ ܗܘܐ ܬܡܐ، ܕܚܘܕܪܝ ܗܘܐ ܬܡܐ، ܒܬܪ ܡܕܗܝܣܬܐ ܩܐܡ، ܦܝܫܘ ܚܠܝܬܐ. ܝܬܘ ܒܥܕܬܬ̈ܐ ܐܪܒܥ ܝܩܪ̈ܘܬܐ. ܟܬܘܝܢܐ ܛܝ̈ܐ، ܟܘܪ̈ܕܝܐ، ܚܕܐ ܡܢܗ ܥܠ ܩܪܥܐ ܕܝ ܥܕܬܐ ܕܟܬܝܐ ܕܝܘܢܚܢܐ ܕܝ ܚܣܝܘܬܐ، ܘܬܠܬ ܡܢܣܬܢ̈ܐ ܒܒܘܬܐ ܕܝ ܥܕܬܐ ܕܟܬܢܐ ܒܪܚ ܕܘ ܩܕܝܫܐ. ܐܠܘܟܐ ܐܒܝ ܥܝܢܐ ܕܡܘܦܩܝܢܐ ܐܥܝܠܢ̈ܐ ܘܕܚܢܐ ܬܘܝܢܐ ܡܪܐ ܠܥܕܬܬ̈ܐ. ܘܒܝ ܛܝܒܘܬܐ ܕܐܠܗܐ ܘܕܝ ܕܘܠܝܕܢ ܕܡܥܘܠܐ ܠܢ، ܩܕܝܪܝܢܐ ܡܘܦܩܝܢܐ ܐܥܝܠܢ̈ܐ ܡܬܡܐ، ܘܡܚܬܝܢܐ ܥܝܠܐ ܣܘܪܝܝܬܐ ܒܘ ܩܕܝܫܐ، ܕܝܗ ܗܘܝܠܗ ܕܝ ܥܝܠܬ̈ܐ ܬܘܝܐ ܡܪܐ ܠܘ ܩܕܝܫܐ. ܡܢ ܒܬܪ ܕܡܕܠܢ ܐܝ ܥܕܬܢܐ ܩܗܪܐ ܕܝܘܡܐ ܚܕܬܐ، ܣܡܠܢ ܦܘܠܚܢܐ ܡܫܘܬܦܐ. ܐܚܢܐ ܘܩܦ ܕܡܪܕܐ، ܘܫܘܟܢܐ ܕܡܪܕܐ، ܕܥܕܬܬ̈ܐ ܕܡܪܕܐ، ܐܝ ܟܪܟܘܬܐ ܕܢܨܝܒܝܢ، ܘܐܝ ܚܣܝܘܬܐ ܕܛܘܪ ܥܒܕܝܢ، ܘܟܟܘܠ ܘܩܦܝ ܕܟܡܝܢܐ ܠܗ ܘܩܦ ܕܟܬܝܐ ܓܠܒܐ ܥܫܝܢܐ ܬܘܪܟܝܐ ܕܟܘܐ ܡܪܐ ܠܥܬܝܩܬܐ. ܠܐ ܬܝܒܝܢܐ ܥܡ ܚܕ̈ܕܐ ܚܕܪ 20 ܫܚܨܬ ܒܢܨܝܒܝܢ، ܘܫܩܝܠܢ ܩܪܪ ܕܡܘܦܩܝܢܐ ܡܪܐ ܠܥܕܬܬ̈ܐ. ܡܪܠܢ ܟܠ ܚܕ ܡܫܘܬܘܣܢܝ ܐܝ ܘܠܝܬܐ ܕܟܝܬܘ ܥܠܗ ܟܠܘܙܕܢ ܣܘܝܐ ܡܥܘܢ ܠܥܕܬܬ̈ܐ. ܐܚܢܐ ܘܫܘܟܢܐ ܕܡܪܕܐ ܥܠ ܟܬܘܐ، ܐܝ ܥܕܬܐ ܥܝܕ ܕܝܕܢ ܡܝܢܐ ܐܪܫܡܝܬܐ، ܐܚܢܐ ܩܘܕܪܝܢܐ ܣܝܡܝܢܐ ܢܗ ܥܡܝܟܘ. ܟܟܘܠ ܘܩܦܝ، ܘܩܦ ܕܟܡܝܢܐ ܠܗ ܟܟܘܠ ܟܘܚܘܪ ܥܠ ܥܬܝܩܬܐ، ܐܘ ܡܪ ܐܘܢܣ ܕܩܘܕܪܢܐ ܣܝܡܢܐ ܐ ܦܪܘܓܟܬ، ܐ ܬܪܡܝܬܐ ܕܝ ܥܕܬܐ ܟܫܒܘܝ ܕܡܚܕܬܝܢܐ ܠܗ. ܐܝ ܟܪܟܘܬܐ ܕܢܨܝܒܝܢ ܡܐ ܐܘܢܣܬܢ̈ܐ ܚܕܪܬܢܐ ܕܡܥܕܪܢܐ ܘܕܡܥܘܢܢܐ، ܡܕܝ ܘܡܥܢܘܝ، ܒܘܚܦܪܐ، ܒܦܘܥܠܐ، ܒܥܪܒܬ، ܟܠ ܡܕܐ ܕܟܝܬܘ ܘܓܒ ܩܝܡܢܐ ܐܝܒܗ، ܡܪ ܓܒܪܝܐܝܠ ܣܬܢܐ، ܗܝ ܣܬܢܐ، ܐܒܥ ܕܣܘܢܕ ܠܘ ܓܘܪܢ ܕܝ ܐܡܟܢܝܐ ܕܥܡܗ. ܐܠܘܟܐ ܡܩܡ 15 ܫܢ̈ܐ ܒܕܐܠܢ ܒܘܚܦܪܐ ܕܚܕܪ ܐܘ ܩܕܝܫܐ ܟܘܡܢܘ ܠܓܠܒܐ ܢܘܫ̈ܐ ܡܢܟܘ ܚܙܝܠܗ، ܘܢܦܝܩܝ ܐ ܫܬܐܣܐ ܕܝ ܥܕܬܐ ܪܒܬܐ ܕܡܛܝܠܢ ܒܚܣ ܕܝܕܐ، ܘܐܕܝܘܡܐ ܗܘܝܐ ܫܘܒܚܐ ܠܝ ܣܘܪܝܝܘܬܐ. ܟܘܓܪܫܐ ܥܡܐ ܓܠܒܐ، ܟܘܓܪܫܐ ܬܘܪܝܣܬ ܟܡܝܢܐ ܡܫܢܝܢ̈ܐ ܓܠܒܐ ܕܘܬܢ ܚܘܙܢ ܐܝ ܝܪܬܘܬܬܐ ܐܝ ܣܘܪܝܝܬܐ ܟܬܝܐ ܫܘܒܚܐ ܕܝ ܣܘܪܝܝܘܬܐ. ܒܬܪ ܡܕܡܟܡܠܢ ܕܒܕܐܠܢ ܒܦܘܠܚܢܢܐ ܘܐܚܢܐ ܐܝܒܗ، ܟܘܡܕܟܪܢܐ ܠܗ ܗܪܟܐ ܠܐܒܘܢܐ ܐܚܘܪܝܐ ܐܒܪܗܡ ܓܘܟ، ܘܠܚܒܪ̈ܢܐ ܕܘ ܚܘܝܕܐ ܕܛܘܪ ܐܝܙܠܐ، ܕܗܢܟ ܐܒܝܥܝ ܣܝܡܝ ܬܪܡܝܬܐ ܚܕܬܐ ܕܡܥܡܪܝ ܒܢܝܢܐ ܬܡܐ. ܐܠܗ ܒܕܠܗ ܐܝܒܗ، ܘܐܠܗ ܣܡܝ ܬܪܡܝܬܬ̈ܐ ܕܥܕܬ ܠܐ ܬܝܡܝܢܐ ܫܒܘܝ ܕܝܕܐ. ܟܘܒܥܢܐ ܠܗ ܚܠܡܢܐ ܓܡܝܪܐ ܠܐܒܘܢ ܐܚܘܪܝܐ ܐܒܪܗܡ ܓܘܟ. ܐܝܠܗ ܐܝ ܬܪܡܝܬܬ̈ܐ ܥܠ ܕܢܦܩ ܩܛܪܐ ܐܝܒܐ ܘܐܒܘܢܐ ܐܚܘܪܝ ܟܝܘܠܐ ܦܐܫܐ ܦܠܓܘܝܬܐ. ܐܘ ܚܕܪܐ ܕܢܨܝܒܝܢ ܕܟܬܘܐ ܘܪܝܫܢܝܕܐ ܐܘ ܡܘܚܬܪ ܕܝ ܚܪܒܠܐ ܘܡܪܘܓܐ، ܐܘ ܡܪ ܟܘܒܥܢܐ ܕܡܥܘܢܬ ܠܢ ܘܕܡܕܘܡܝܢܐ ܐܝ ܦܪܘܓܬܐ ܘܡܟܡܠܝܢܐ ܠܗ. ܐܠܘܟܐ ܐܘܢܐ ܐܒܥܢܐ ܕܡܥܘܢܐ ܒܬܪܡܝܬܬ̈ܐ ܘܡܕܘܡܐ ܠܢ ܘܣܝܡܐ ܠܢ ܡܕܐ ܬܪܬܝ ܫܢ̈ܐ، ܘܐܕܝܘܡܐ ܒܛܝܒܘܬܐ ܕܐܠܗܐ ܐܝ ܦܪܘܓܬܐ ܟܡܝܠܐ. ܘܐܫܩܕ ܠܐ ܬܝܡܝܢܐ ܒܢܨܝܒܝܢ ܩܗܪܬܐ ܥܡ ܗܕܡ̈ܐ ܕܘ ܚܘܝܕܐ ܒܪܝܫܢܘܬܐ ܕܨܒܪܝ ܐܩܒܒܐ ܘܕܚܒܪ̈ܢܝܕܐ ܘܐܒܘܢܐ ܩܫܐ ܫܡܥܘܢ، ܘܫܩܝܠ ܩܪܪ ܥܡ ܩܪܝܘܬܐ ܕܝ ܓܘܢܕܟܐ ܕܡܪ ܒܘܒܘ ܕܚܕܪܐ ܘܛܘܪ ܐܝܙܠܐ، ܕܡܝܣܡ ܒܢܝܢܐ ܘܕܡܝܬܠܬܢ ܙܘܙ̈ܐ ܡܥܘܢܐ ܠܬܪܡܝܬܬ̈ܐ. ܐܝ ܬܪܡܝܬܬ̈ܐ ܟܬܘܝܐ ܒܕܪܬܐ ܕܘ ܩܕܝܫܐ ܡܪ ܝܥܩܘܒ، ܒܕܪܬܐ ܕܠܪܘܠ، ܠܐ ܕܕܪܬܐ ܕܠܘܠ. ܘܒܢܝܢܢܐ ܘܝܘܪܟܝܕܐ 20 ܡܬܪܘܐ ܬܝܘ. ܘܬܪܝ ܡܕܝܪ̈ܐ، ܬܪܝ ܩܛܐ ܬܝܘ. ܘܩܛܐ ܐܝܠܗ ܝܘܟܘܠܐ ܩܝܠܝܘܬܐ ܠܐܘܪܚܐ ܕܘܬܢ. ܟܠ ܩܝܠܝܬܐ ܟܬܘܐ ܐܝܒܐ ܐܘ ܚܡܡܝܕܐ، ܐ ܒܣܠܝܝܕܐ، ܘܟܬܘܐ ܬܠܬ ܐܪܒܥ ܬܫܘܝܬܐ ܠܘ ܕܡܘܟܐ ܕܕܝܦܐ ܕܚܕܪܝ. ܘܐܘ ܡܕܝܪܒܐ ܕܬܚܬܘܝܐ ܟܬܘܒܐ ܨܠܘ ܐܝ ܒܫܒܘܝ ܕܟܡܫܐ ܕܡܝܣܡ ܬܡܐ ܘܕܘ ܥܡܐ ܕܚܘܕܪ ܬܡܐ، ܘܟܡܝܣܡ ܣܬܢܐ ܒܝܬܐ ܠܘ ܢܛܘܪܐ ܕܦܘܝܫ ܬܡܐ. ܥܠܘܟܐ ܠܘ ܪܫܐ ܕܘ ܚܘܝܕܐ ܛܘܪ ܐܝܙܠܐ ܡܥܙܡ ܠܗ ܠܝ ܕܒܝܢܘ ܐܝ ܬܚܬܬܐ ܥܠ ܐܝ ܬܪܡܝܬܐ ܕܟܡܝܣܡܐ ܬܡܐ، ܘܐܝ ܬܪܡܝܬܬܐ ܐܚܢܢ ܡܘ ܝܘܡܐ ܕܝܘܡܐ ܟܘܒܝܢܐ ܠܗ، ܟܘܒܝܢܐ ܠܗ ܥܘܕܪܢܐ ܘܟܡܝܢܐ ܓܠܒܐ ܛܘܬܘܝܐ، ܘܢܫ̈ܐ ܬܪܘ ܠܘ ܗܘܐ ܠܗ ܫܒܗܐ ܥܠ ܙܘܙ̈ܐ، ܥܠ ܕܘܫܢ̈ܐ ܕܠܬܡܝ، ܐܝܟܐ ܟܠܬܡܝ ܘܐܝ ܕܪܒܐ ܡܬܨܪܦܝ. ܗܢܝ ܟܠܗ ܟܠܬܡܝ ܒܕܘܟܬܐ ܚܕܐ، ܘܟܥܒܪܝ ܥܠ ܫܡܐ ܕܘ وقف ܕܡܪܕܐ ܪܘܫܡܐܝܬ، ܘܡܬܡܐ ܟܢܦܩܝ ܢܐ ܩܗܪܝܬܐ ܡܬܨܪܦܝ ܥܠ ܐܘ ܒܢܝܢܢܐ، ܘܡܬܗܘܐ حساب ܠܐ ܡܥܕܪܢܐ، ܠܐ ܡܥܘܢܢܐ ܕܟܠ ܚܕ ܗܘܠܐ ܘܕܘܫܢܝܬܐ ܠܥܕܬܬܐ. ܐܘ ܡܕܐ ܕܬܪܣܬܐ ܟܘܒܥܢܐ ܕܡܪܢܐ، ܐܝ ܥܕܬܐ ܐܘ ܚܦܪܐ ܕܚܕܪܐ كامل ܒܡܥܘܢܐ ܕܝ ܡܘܙܐ ܘܕܝ ܟܪܟܘܬܐ ܕܢܨܝܒܝܢ. ܘܟܬܘܐ ܒܬ̈ܐ ܓܠܒܐ ܣܬܢܐ ܚܕܪ ܥܕܬܐ ܚܕܪ 10 ܒܬ̈ܐ. ܠܝ ܡܪܕܘܬܐ ܕܝ ܘܙܝܪܘܬܐ ܫܩܝܠܝ ܠܗ ܒܙܘܙ̈ܐ ܘܕܪܠܗ ܘܚܦܝܪ ܬܚܬܝܐ ܢܦܩ ܓܠܒܐ آثار عتيقة. ܘܡܕܒܪܢܐ ܕܝ ܡܘܙܐ ܕܡܪܕܐ ܫܡܗ ܢܝܗܐܕ ܐܪܕܘܓܢ، ܣܡ ܠܗ ܠܢ ܬܪܡܝܬܐ ܫܒܘܝ ܕܘ ܫܘܚܠܠܐ ܕܘ ܚܕܬܐ ܕܝ ܥܕܬܐ، ܕܓܘܐ ܕܝ ܥܕܬܐ. ܐܝ ܬܪܡܝܬܬܐ ܣܬܐ ܟܡܝܠܐ ܡܛܝܐ ܠܝ ܐܥܡܝ، ܡܚܘܝܢܐ ܠܝ ܩܕܝܫܘܬܐ ܕܘܟܘܡ ܪܒܐ. ܡܨܪܦ ܠܗ ܐܥܠܐ 250 ܐܠܦ̈ܐ ܬܘܪܟܝܐ. ܡܪ ܠܗ ܐܘ ܡܪܢ ܫܒܘܝ ܕ10 ܣܝܡܘ ܠܝ. ܟܦܝ ܠܝ ܠܘ ܣܝܡܢܐ، ܢܫ̈ܐ ܡܪܟܘ ܠܐ ܓܒܪ ܠܗ ܠܝ، ܘܠܐ ܡܪ ܠܗ ܠܝ، ܐܘܢܐ ܥܠ ܬܪܚܡ ܠܝ. ܣܝܡܘ ܠܝ، ܟܡܩܕܡܢܐ ܚܕ ܕܘܫܢܐ، ܐܠܐ ܟܬ ܠܝ ܒܥܘܬܐ ܡܘ ܥܡܐ ܣܘܪܝܝܐ، ܐܢܐ ܩܐ ܐܘ ܚܕܬܐ ܕܡܝܣܡ، ܐܘܢܐ ܣܬܐ ܟܡܥܘܢܐ، ܘܗܬܘ ܣܬܐ ܡܥܘܢܐ ܫܒܘܝ ܕܥܡ ܚܕ̈ܕܐ ܡܚܕܬܝܢܐ ܓܘܐ، ܡܕܥܪܝܢܐ ܠܢܐ ܩܗܪܝܬܐ ܠܘ ܫܒܚܝܬܐ ܐܘ ܩܡܘ. ܘܡܪܝܢܐ ܩܐ ܕܘܢܐ ܛܠܒܢܐ ܙܘܙ̈ܐ ܡܝ دولة، ܘܟܕܘܒܐ. ܐܠܐ ܟܘܠܙܡ ܠܘ ܟܘܪܢ ܕܘ ܩܢܘܢܐ، ܡܬܗܘܝܐ ܠܝ حالة، ܡܬܗܘܝܐ ܠܘ ܡܬܚܬ، ܘܗܝ ܟܡܚܕܬ ܠܗ ܠܘ ܓܘܪܢ ܕܟܘܒܐ. ܐܝ ܢܩܠܝܐ ܟܚܘܙܝܢܐ ܚܣܪܘܢܐ ܓܠܒܐ ܪܒܐ ܡܘ ܣܒܒ ܠܘ ܥܡܠܐ ܒܝܢܐ ܟܣܘܝܡ ܐܘ ܫܘܚܠܠܢܐ. ܥܠܘܟܐ ܐܘ ܡܪ ܟܘܠܙܡ ܐܚܢܢ ܒܝܕܘܬܝܢܐ ܕܠܘ ܡܬܚܬ، ܠܘ ܓܘܪܢ ܟܒܥܝܢܐ ܒܗܘܣܬܘܝܢ ܕܥܡܝܢܐ، ܕܡܚܕܬܝܢܐ ܠܗ ܘܡܕܥܪܝܢܐ ܠܢܐ ܩܗܪܝܬܐ ܠܘ ܫܒܚܝܬܐ ܐܘ ܩܡܘ. ܢܐ ܩܗܪܝܬܐ ܟܡܩܕܡܢܐ ܐܝ ܫܠܡܐ ܘܐܝ ܩܘܪܝܕܝ ܠܝ ܩܕܝܫܘܬܐ ܕܘܟܘܡ ܪܒܐ، ܠܝ ܡܥܠܝܘܬܐ ܕܚܣܝܐ ܡܥܠܝܐ ܘܬܘܕܝ ܐܠܟܘ ܥܠ ܕܡܨܬܟܘ ܥܠܝ. ܒܪܟ ܡܪܝ ܣܝܕ. ܒܪܟ ܡܪܝ ܐܒܘܢ ܚܘܪܝܐ، ܬܘܕܝܬܐ ܣܓܝ ܠܝ ܡܘܕܥܢܘܬܐ ܕܘܟܘ ܥܠ ܐܝ ܬܪܡܝܬܐ ܕܝ ܥܕܬܐ ܕܡܪܝ ܝܥܩܘܒ ܢܨܝܒܝܢ. ܐܘ ܥܕܐ ܟܘܩܘܪܝܢܐ ܠܝ ܓܘܕܐ ܕܡܪܝ ܡܠܟܐ ܕܕܠܒܪܘܟ ܕܐܬܢ ܕܪܟܐ ܕܙܡܪܝܢ ܟܡܐ ܙܡܝܪ̈ܬܐ. ܡܕܥܒܪ ܒܝܢܘܬ ܫܘܩܐ. ܡܬܙܝܥܐ ܢܦܨ ܚܝܠܘ ܡܢ ܡܘܢܐ ܠܘ ܢܝܒܐ. ܡܢ ܟܗܢܘܬܐ. ܐܘ ܥܕܐ ܩܪܝܢܐ ܠܘ ܪܫܐ ܕܝ ܡܪܥܝܬܐ ܕܐܠܡܢܝܐ، ܕܝ ܐܒܪܫܝܐ ܕܐܠܡܢܝܐ، ܕܟܬܘܪ ܫܪܒܠ ܓܪܝܒ، ܕܐܬܐ ܠܪܟܐ ܠܘ ܡܝܟܪܘܦܘܢ، ܕܒܗܝ ܣܬܐܫܠܘܡܐ ܕܝ ܡܪܥܝܬܐ ܐܠܟܘ ܠܩܕܝܫܘܬܐ ܕܘ ܦܛܪܝܪܟܐ. ܦܩܘܕ ܡܝܩܪܐ ܕܟܬܘܪ ܫܪܒܠ ܓܪܝܒ. ܒܪܟ ܡܪ ܟܘܡܪܢ ܡܥܠܝܐ ܡܪܢ ܡܪܝ ܐܝܓܢܛܝܘܣ ܐܦܪܝܡ ܬܪܝܢܐ. ܒܝܘܡܐ ܚܘܕܗܢܐ ܡܪܢ ܦܛܪܝܪܟܐ ܒܝܘܡܐ ܡܟܬܒ ܙܒܢܝܐ ܡܩܕܫ ܠܗ ܥܕܬܐ ܒܙܒܢܐ ܩܫܝܐ ܚܘܕܗܢܐ ܕܟܐ ܥܝܫܝܢܐ ܠܗ. ܠܐ ܟܐ ܡܠܩ ܟܠܢܐ ܗܪܟܐ ܡܓܓܠܢܐ ܒܚܟܡܬܐ، ܡܓܪܒܢܐ ܕܡܩܢܥܢܐ ܢܫܐ ܒܗܡܓܓܠܝܐ، ܕܓܪܫܢܐ ܦܝܠܣܘܦܘܬܐ ܡܕܘܟܬܐ ܪܚܘܩܐ. ܐܠܐ ܒܘܓܘܕ ܡܪܢ ܦܛܪܝܪܟܐ ܒܡܦܣܢܘܬܝܕܗ ܟܐ ܒܥܢܐ ܟܡܐ ܫܘܐܠ̈ܐ ܕܡܫܝܠܝܢܢ ܠܪܘܚܢ. ܥܓܒܐ ܡܢܝܐ ܐܝ ܡܥܢܐ ܕܐܚܢܢ ܗܪܟܐ ܒܐܘܪܘܦܐ ܕܠܝܬܘ ܬܗܠܝܟܐ ܥܠܝܢܐ، ܟܬܠܢ ܟܠ ܡܕܐ ܕܟܐ ܠܙܡܠܢ، ܕܗܪܟܐ ܟܐ ܡܥܡܪܝܢܐ ܥܕܬܬܐ ܘܟܡܝܢܐ ܗܢܝ ܠܝ ܥܬܝܕܘܬܐ ܕܝ ܥܕܬܝܕܢ، ܕܘ ܥܡܝܕܢ ܘܕܝ ܥܠܝܡܘܬܝܕܢ، ܒܝܘܡܐ ܚܘܕܗܢܐ ܣܝܡܝܢܐ ܚܓܐ ܠܥܕܬܐ ܕܡܬܥܡܪܐ ܒܘ ܐܬܪܐ. ܡܢ ܡܥܢܐ ܟܬܠܐ ܐܝܢܐ ܩܕ ܡܦܬܟܪܝܢܐ ܠܝ ܥܕܬܝܕܢ، ܠܝ ܥܠܝܡܘܬܝܕܢ، ܘܕܡܢܘܣܬܐ ܠܘ ܥܡܝܕܢ ܒܣܝܣܣܬܐ. ܥܓܒܐ ܐܝ ܥܕܬܝܕܢ ܟܬܠܐ ܡܟܬܒ ܙܒܢܐ، ܐܝܕܐ ܕܐܗܐ ܥܕܬܬܐ ܕܘ ܡܕܢܚܐ ܠܐ ܦܝܫܝ؟ ܥܓܒܐ ܟܬܠܢ ܥܬܝܕܘܬܐ ܚܘܕ ܥܕܬܐ، ܐܝܢܐ ܩܕ ܒܢܝܢܐ ܥܕܬܬܐ ܗܪܟܐ ܘܛܥܝܢܐ ܐܗܐ ܥܕܬܬܐ ܕܒܛܘܪ ܥܒܕܝܢ ܘܒܘ ܥܝܪܩ ܘܒܘ ܩܘܕܣ ܘܒܣܘܪܝܐ ܘܒܕܟܘܬܐ ܒܘ ܐܬܪܐ ܕܐܢ ܐܒܗܬܐ؟ ܥܓܒܐ ܐܝ ܥܠܝܡܘܬܝܕܢ ܡܐܝܟܐ ܓܡܝܠܘ ܐܢ ܫܡܢ̈ܐ ܕܩܕܝܫ̈ܐ، ܐܝܢܐ ܩܕ ܛܥܝܢܐ ܐܗܐ ܓܪܡܬܐ ܒܘ ܐܬܪܐ؟ ܘܥܓܒܐ ܐܚܢܢ ܚܘܕ ܥܡܐ ܡܢ ܗܝܘܬܐ ܟܬܠܢ، ܡܢ وجود ܟܬܠܢ، ܐܝܕܐ ܕܒܘ ܐܬܪܐ ܕܐܢ ܐܒܗܬܐ ܠܐ ܗܘܝܢܐ ܡܪܐ ܠܐ ܕܘܟܬܐ ܠܐ ܡܩܕܫܬܐ ܕܝܕܢ. ܒܕܠܘܬܐ ܫܘܐܠܢܝ ܡܩܐ ܒܠܟܐ ܐܫܡܐ ܗܘܟܐ ܚܝܦܐ ܐܙܝܢܐ ܐܦܐ، ܟܘܒܥܢܐ ܛܪܝܢܐ ܟܠ ܚܕ ܡܢܟܘ ܗܝܐ ܕܡܓܘܒ ܐܥܠܝܗ. ܐܠܐ ܐܕܝܘܡܐ ܟܘܒܥܢܐ ܚܘܬ ܚܕ ܦܘܢܝܐ ܙܥܘܪܐ ܕܐܡܪܢܐ ܐܘ ܚܘܝܕܐ ܕܥܕܬܐ ܘܟܠ ܚܕ، ܟܠ ܦܪܨܘܦܐ، ܡܘ ܪܝܫܐ ܕܘ ܡܝܩܪܐ ܐܒܪܗܝܡ ܐܝ، ܘܐܢܐ ܚܢܘܢܝ̈ܬܐ ܕܘ ܡܘܬܒܐ، ܘܗܝܐ ܕܩܪܝܘܬܐ، ܗܢ ܟܢܐ ܟܐ ܡܥܝܫܝ ܐܘ ܕܘܟܪܢܐ ܛܪ ܥܒܕܝܢ ܒܠ ܠܒܘ̈ܬܐ ܕܘ ܥܡܐ، ܕܝ ܥܠܝܡܘܬܐ ܘܕܝ ܥܕܬܐ ܗܪܟܐ ܒܐܠܡܢܝܐ، ܐܠܗ ܟܐ ܡܠܝܩܝ ܐܬܘܕܝܘܬܘܝܕܢ ܠܘ ܝܘܡܢܐ. ܬܘܕܝ ܓܠܒܐ. ܛܘܪܝܢܘܟ ܘܥܡܝܡ ܥܠܝܘܬܘ ܕܡܪ ܬܐܘܦܝܠܘܣ، ܐܘ ܢܛܘܪܐ ܕܘ ܛܘܪܐ ܐܝܢܐ ܩܕ ܡܩܘܡܐ ܟܡܬܒܬ ܐܝ ܘܓܘܕܝܕܐ ܐܝ ܐܝܬܘܬܝܕܐ، ܘܐܕܝܘܡܐ ܒܝܢܘܬܝܢܐ. ܒܘܪܟܬܐ ܪܒܬܐ. سيدنا ܡܪܝ ܐܦܪܝܡ ܛܪܝܘܢܐ، ܦܛܪܝܪܟܐ، ܐܒܐ ܘܪܥܝܐ ܘܚܒܝܒܐ ܕܟܠܝܢܐ. ܐܒܗܘܬܐ ܡܥܠܝܐ. ܐܝܢܐ ܐܝܟ ܕܡܘܠܐ ܠܝ ܐܒܘܢܐ ܫܡܥܘܢ ܕܐܡܪܢܘ ܥܠ ܢܨܝܒܝܢ، ܐܘܠ ܡܕܐ ܒܟܝܢܘ ܗܘܩܐ. لما ذكر ܠܝ ܐܘ ܫܝܟܐ، ܕܐܟܬܘ ܡܛܐ ܠܗ ܠܚܘܠܘ سيدنا ܐܘ ܦܛܪܝܪܟܐ. الله ܡܘܪܟ ܥܘܡܪܘܟ يا سيدنا. ܡܚܣܢ ܐܡܝܬܝܕܘܟ، ܘܐܫܬܘܟ ܕܐܣܘܪ̈ܝܐ ܟܠܗ، وخاصة ܒܬܪ 100 ܫܢ̈ܐ ܕܡܩܝܡܝ ܠܘܟ ܠܘ ܐܘܗܕܢܐ ܪܒܐ ܘܠܘ ܕܘܟܪܢܐ ܛܒܐ، ܣܡܠܘܟ، ܟܬܒܠܘܟ ܐܫܡܘܟ ܩܐ ܣܓܠ̈ܐ ܒܗܘܪ̈ܐ ܕܝ ܥܕܬܐ ܘܕܝ ܐܘܡܬܐ ܘܕܘ ܠܫܢܐ ܘܕܝ ܣܘܪܝܝܘܬܐ ܟܠܗ. ܐܚܢܢ ܦܝܫܝܢܐ ܓܝܬ ܒܢܨܝܒܝܢ، ܕܘ ناحيتينا. ܒܒܝ ܐܬܝ ܡܝ عسكرية، ܟܕ ܡܠܗ ܐܒܘܢܐ ܫܡܥܘܢ، ܘܙܒܢ ܠܗ ܐܪܥܐ ܘܒܝܬܝܕܢ ܐܘܥܕܐ ܒܝ ܩܡܫܠܘ. ܐܡܝ ܘܥܡܬܝ ܦܠܝܬܝ ܗܘܘ ܡܘ ܣܝܦܐ. ܠܐ ܒܥܝ ܗܘܘ ܛܘܪܢ ܢܨܝܒܝܢ. ܒܒܝ ܥܝܢܗ ܓܠܒܐ ܠܐ ܛܒܝܪܐ ܗܘܐ ܡܢܗ، ܘܒܥܘܐ ܕܡܘܬ حيف. ܙܝܥܘ ܐܡܝ ܘܙܝܥܘ ܥܡܬܝ، ܐܡܝܪܗ ܠܐ، ܠܐ ܢܚܬܝܢܐ، طالما ܡܬܠܢ ܒܝܬܐ ܘܡܬܠܢ ܐܪܥܐ ܒܩܡܫܠܘ. ܢܨܝܒܝܢ ܐܪܥܐ ܕܘ ܬܚܘܡܐ ܝܘ. حدود بين ܐܝ ܡܠܟܘܬܐ ܕܪ̈ܗܘܡܝܐ ܘܐܝ ܡܠܟܘܬܐ ܕܦܪ̈ܣܝܐ. ܘܟܕ ܐܕܘ ܐܘܠܐ ܕܐ حدود، ܘܡܕ ܟܐ ܚܙܝܢܐ ܐܕܘ، ܡܢ ܟܐ ܓܘܪܐ ܒܣܘܪܝܐ، ܡܢ ܟܐ ܓܘܪܐ ܒܠܒܢܢ، ܡܢ ܓܪܝ ܒܘ عراق، ܟܕܥܝܢܐ ܐܘܠܐ ܕܘ حدود، ܗܩܐ ܕܟܬܢܐ قبول، ܗܩܐ ܕܟܬܢܐ ܣܬܐ تحت ܕܘ ܪܕܘܦܝܐ، ܕܝ ܪܗܝܒܘܬܐ ܘܐܝ ܡܪܗܒܢܘܬܐ. ܐܝܢܐ ܩܕ ܐܪ̈ܗܘܡܝܐ ܩܡܪܝ ܗܘܘ، ܢܨܝܒܝܢ ܗܘܝܐ ܗܘܐ ܪܗܘܡܝܬܐ ܕܝ إمبراطورية ܕܪ̈ܗܘܡ، ܐܘ الرومان. ܐܝܢܐ ܩܕ ܐܦܪ̈ܣܝܐ ܩܡܪܝ ܗܘܘ، ܗܘܝܐ ܗܘܐ ܢܨܝܒܝܢ ܐܪܥܐ ܡܝ إمبراطورية ܕܦܪ̈ܣܝܐ. ܐܝܫܐ ܕܘ ܕ338 ܡܩܡ ܡܕ ܡܫܢܐ ܠܫܡܝܐ ܡܪܝ ܝܥܩܘܒ ܕܢܨܝܒܝܢ، ܘܓܪܒܐ ܐܦܪ̈ܣܝܐ ܫܩܠܝ ܢܨܝܒܝܢ. ܣܠܩ ܡܪܝ ܝܥܩܘܒ ܥܠ ܐܫܘܪ̈ܐ، ܥܠ ܐܣܝܘܓܢ̈ܐ ܪܒܐ ܕܢܨܝܒܝܢ، ܘܡܨܠܐ ܠܗ ܘܛܠܒ ܠܗ ܡܘ ܡܪܝܐ ܐܠܗܐ ܘܓܪ̈ܡܐ ܕܩܕܝܫ̈ܐ، ܕܡܕܥܪ ܐܘ ܕܫܡܢ ܐܘ ܒܥܝܠ ܒܒܐ ܠܐ ܥܒܪ ܠܢܨܝܒܝܢ. ܘܒܨܠܘܬܝܕܗ ܐܠܗܐ ܡܕܥܪ ܠܗ ܐܦܪ̈ܣܝܐ ܘܠܐ ܛܪܐ ܠܗ ܠܥܒܪܝ. ܠܝܟ ܡܫܓܠܢܐ ܬܫܥܝܬܐ ܝܪܝܟܬܐ، ܒܣ ܟܘܕܢܐ ܟܬܒܐ ܠܢ ܦܝܠܐ ܘܣܘܣܝܐ ܓܠܒܐ ܩܘܝܐ. ܟܘܕܘܕܘ ܐܛܢ ܟܕ، ܘܐܛܐ ܝܘܣܘܬܘ، ܘܐܪܘ ܟܐܬܐ ܕܗܘܩܐ ܘܝܢܐ ܩܘܝܐ ܒܝܘܡܢ. ܘܡܪܦܐ ܠܗ ܐܠܗܘ ܕܕܘܢܐ ܘܒܘܩܘ ܒܢܚܝܪܐ ܕܐ ܦܝܠܐ ܘܕܐ ܣܘܣܝܐ ܘܕܐ ܥܣܟܪ، ܕܐ ܦܪܣܘܝܐ، ܘܠܘ ܩܕܝܪܝ ܥܒܪܝ ܐܕܘ ܢܨܝܒܐ. ܐܝ ܫܬܘ ܕ363، ܒܘ ܘܩܬܢܘ ܡܘܪ ܐܦܪܝܡ ܝܪܘܐ، ܘܛܥܢ ܠܗ ܐܝ مسؤولية ܕܐܝ ܡܕܪܫܬܘ، ܕܘ ܒܝܬ ܨܘܒܘ، ܕܐܝ ܐܘܢܝܒܪܣܝܬܐ ܕܢܨܝܒܝܢ، ܐܬܐ ܕܙܘܚܘ ܠܢܨܝܒܝܢ، ܚܘܙܝܬܘ ܐܐ ܥܩܒܘܬܘ ܐܢܬܐ ܕܐܝ ܐܘܢܝܒܪܣܝܬܐ ܟܠܐ ܥܠ حدود ܒܝܢ ܩܡܫܠܘ ܘܬܘܪܟܝܐ. ܒܠ ܥܕܐ موجودين. ܐܬܢ ܐܦ ܦܪܣܘܝܐ ܝܢܐ ܩܗܪܬܘ. ܒܝ ܩܢܛܪܘܢܘܬܘ، ܒܝ ܪܝܫܘܢܘܬܘ، ܒܝ ܡܕܒܪܢܘܬܘ ܕܘ ܡܠܟܐ ܕܐ ܦܪܣܘܝܐ. ܘܥܒܝܪܝ ܠܢܨܝܒܝܢ، ܘܩܡܪܗ ܢܨܝܒܝܢ، ܘܗܘܝܘ ܦܪܣܘܝܬܘ. ܒܣ ܡܢ مستفاد ܠܢ ܡܬܠ ܡܐ ܕܚܨܝܪܝܢ ܐܬܐ. ܩܐܡ ܡܘܪ ܐܦܪܝܡ ܡܢ ܢܨܝܒܝܢ ܘܐܙܠ ܠܪܗܘܝ ܐܘܪܦܐ. ܘܬܡܘ ܐ ܓܙܝܕܐ، ܐ ܣܝܡܘܬܝܕܐ، ܐ ܦܪܠܢܛܐ ܕܒܘ ܝܘܠܦܢܘ ܕܝ ܗܝܡܢܘܬܘ ܟܬܘܐ ܓܒܗ، ܡܒܪܒܙܝ ܠܗ ܒܝ ܡܕܪܫܬܘ، ܒܝ ܐܘܢܝܒܪܣܝܬܐ ܕܪܗܘܝ، ܘܣܠܩ ܫܡܗ ܠܫܡܝܘ. ܒܬܪ 11 ܫܢ̈ܐ، ܡܐ 363، ܡܫܢܐ ܠܗ ܡܘܪ ܐܦܪܝܡ ܒܘ ܝܪܚܘ ܕܚܙܝܪܢ ܟܘܕ ܥܘܕܘ، 9 ܚܙܝܪܢ، ܐܝ ܫܬܘ ܕ373، ܒܬܪ ܡܐ ܕܦܪܣ ܠܗ ܐܝ ܗܝܡܢܘܬܘ ܒܕܪܒܘܢܐ ܕܩܕܪ، ܘܐܠܗܘ ܗܘܠܐ ܠܗ ܡܘܗܒܘܬܘ ܘܚܝܠܗ ܘܥܘܕܪܘܢܗ ܣܓܐ. ܐܕܝܘܡܐ ܢܨܝܒܝܢ علامة، signal ܟܡܝܕܘ، علامة ܡܐ علامات ܕܘ تاريخ ܕܝ ܣܘܪܝܝܘܬܘ. ܗܠܘ ܣܝܦܘ ܟܬܒܐ ܠܢ ܡܪܥܝܬܘ أبرشية ܐܝܒܟ، ܘܟܡܕܟܪܝܢܐ ܡܘܪ ܩܘܪܝܠܘܣ ܕܠܚܕܘ، ܘܚܣܘ ܕܢܨܝܒܝܢ، ܕܟܬܘܐ ܬܟܬܘܪ ܕܘ ܦܓܪܘ. ܬܟܬܘܪ ܗܘܐ ܘܚܙܝܘ ܗܘܐ ܕܝ ܡܪܥܝܬܘ. ܐܝ ܕܪܒܘ ܡܓܗܕ ܠܗ، ܒܝܠܗ ܠܘ ܡܣܗܕ ܠܗ، ܠܘ ܩܛܝ، ܡܫܢܐ ܠܗ ܒܘ ܡܘܬܘ ܕܐܒܘ. ܘܡܘ ܘܩܬܘ، ܢܘܫܘ ܟܙܢ ܢܘܫܘ ܟܘܬܢ. ܦܐܫ ܒܒܝ ܡܘܚܬܪ ܐܝܒܟ ܙܘܕ ܡܢ 30 ܫܢ̈ܐ، ܘܗܝܐ ܒܩܡܫܠܘ ܠܘ ܡܩܒܠܝ ܗܘܐ ܡܝܕܝ ܐܝ ܡܘܚܬܪܝܐ ܡܢܗ. ܘܗܘܝ ܠܢ نصيب ܒܝ عائلة ܒܘ ܒܝܬܘ، ܐܘ ܒܪܙܝܝܕܝ ܘܐܘ ܒܪܕܚܘܡܝ، ܗܘܝ ܐܘ رئيس ܕܝ بلدية ܕܝ ܩܡܫܠܘ. ܐܫܡܗ ܓܒܪܝܐܝܠ ܥܠ اسم ܒܒܝ. ܓܒܪܝܐܝܠ ܓܒܪܘ ܨܠܝܒܐ، ܗܩܐ. ܘܗܢܘ ܡܕܥܪ ܠܗ ܠܢ ܕܘ ܫܒܚܘ ܕܢܨܝܒܝܢ. ܟܘܬܐ ܠܒܘܠܝ ܐܝ ܫܬܝܐ ܘܙܢܘ ܣܠܝܩܝܢܐ ܠܘ ܛܘܪܘ ܒܝ ܒܪܟܝܢܐ، ܡܝ ܕܝܪܘ ܕܘ ܙܥܦܪܢ، ܡܝ ܕܝܪܘ ܕܡܘܪ ܓܒܪܝܐܝܠ، ܡܝ ܕܝܪܘ ܕܡܘܪ ܡܠܟܐ، ܡܝ ܕܝܪܘ ܕܡܘܪ ܐܘܓܝܢ، ܡܐ ܕܝܪܘܬܐ ܘܥܕܬܘܬܐ ܟܠܗ، ܘܐܘ ܒܪܕܚܘܢܝ ܐܙܠܐ ܥܡܝܢܐ، ܐܬܝ ܐܘ قايمقام ܘبلدية رئيسي ܕܢܨܝܒܝܢ، ܡܚܘܠ ܠܢ ܟܬܘܒܘ ܪܒܘ، ܟܬܝܒܘ ܐܫܡܗ ܕܒܒܝ مختار ومسؤول ܒܢܨܝܒܝܢ. ܦܨܚܢܘ ܓܠܒܐ. ܘܗܠ ܥܘܕܘ ܐܚܢܢ ܐܪܓܫܢܐ ܕܐܝ ܚܘܒܝܘ ܕܡܘܪ ܝܥܩܘܒ ܘܡܘܪ ܐܦܪܝܡ ܘܡܘܪ ܘܠܘܫ ܘܡܘܪ ܐܒܪܗܡ ܐ ܩܕܝܫܐ ܕܢܨܝܒܝܢ ܘܛܘܪ ܥܒܕܝܢ ܘܕܝ ܣܘܪܝܝܘܬܘ ܠܐ ܒܝܢܢܐ، ܠܐ ܒܝܢܢܐ ܘܟܛܠܒܝܢܐ ܐ ܨܠܘܬܐ ܒܠܝܠܐ ܘܒܝܘܡܐ. ܦܗܡܢܐ ܐܕܝܘܡܐ ܐܝ جماعة ܕܘܟܘܠ، ܕܝ ܪܝܬܐ ܘܕܘ ܢܨܝܒܢ ܘܕܘ ܚܕܘܪܝܢܐ، ܟܒܥܝ ܡܩܝܡܝ عمارة ܒܢܝܘܢܘ ܬܡܐ، ܕ10 ܝܘܝܐ ܕܙܢ ܠܝ زيارة. ܘܬܡܘ ܠܐ ܟܘܢ ضيفة ܥܠ ܐܘ ܒܢܝܘܢܢܘ. ܐܢܐ ܐܡܘܪ̈ܐ ܕܘ ܒܝܬܢܘ ܢܝ. ܦܟܕܙܢ ܐܒܢ̈ܐ ܘܚܒܝܒ̈ܐ ܘܡܘܪ̈ܐ ܕܘ ܒܝܬܬܐ ܘتاريخي ܘܒܝܬܬܐ ܘܫܦܝܪ. ܠܓܢ ܐܘ ܡܝܕܢܘ ܡܟܘܠܐ ܠܒܝ ܟܡܗܢܢܘ سيدنا ܚܣܝܘ ܨܠܝܒܐ ܐܘܙܡܢ، ܟܬܝܘ ܐܘ ܚܣܝܘ ܕܡܪܕܝܢ، ܘܟܬܠܗ ܦܠܩܘ ܡܘܛܘܪܘ. ܘسيدنا ܚܣܝܘ ܨܡܘܐܝܠ ܐܩܛܫ، ܟܬܝܘ ܐܘ ܚܣܝܘ ܕܛܘܪ ܥܒܕܝܢ، ܘܐܚܐ ܣܝܕܢ ܟܠܗ ܕܟܬܢܐ ܬܡܘ ܒܘ ܐܬܪܘ، ܟܡܗܢܢܘ ܠܢ ܒܝܕ ܦܪܘܓܬܐ ܐܝ ܬܪܒܝܬܬܐ ܐܝ ܫܦܝܪܬܘ. ܘܟܡܝܢܐ ܠܗ سيدنا ܡܘܪ ܦܝܠܟܣܝܢܘܣ ܡܬܝܐܣ ܢܐܝܫ، ܝܐ سيدنا ܗܪܟܐ ܒܐܠܡܢܝܐ ܘܒܐܘܪܘܦܐ، ܟܡܟܢܫܝܬܘ ܐܝ ܝܘܪܬܘܬܬܐ ܐܝ ܫܦܝܪܬܘ. ܢܛܪܘ ܠܗ ܟܝܣܘ ܗܪܟܐ، ܕܐܢܘܫܘ ܠܐ ܟܝܕܥ ܐܘ ܙܒܢܘ ܡܘ ܟܣܝܘ. ܣܒܪܘ ܛܥܪܝܢܐ ܠܘ ܐܬܪܘ، ܣܒܪܘ ܒܒܕܠܝ ܐܚܐ حالات، ܣܒܪܘ ܛܥܪ ܐܘ ܚܩܠܐ ܡܘܪܝܬܐ، ܟܘܒܢܘ ܕܡܨܠܢܘ ܡܟܘܠܐ ܠܒܝ ܕܐܠܗܐ ܡܕܥܪ ܠܢ. ܡܠܦܢܘ ܢܥܘܡ ܦܐܝܩ، ܐܘ ܡܠܦܢܘ ܕܝ ܥܝܪܘܬܘ ܓܒܝܢܐ، ܟܬܠܗ ܨܠܘܬܘ ܟܐܡܪ: ܐܬ ܡܘܪܢ ܣܘ ܬܘܪܥܘܬܢ، ܟܢܐ ܫܟܘܠܢ ܓܘܡܘܬܢ. ܝܐ ܡܘܪܝܘ، ܐܦ فرقية ܕܟܬܢܐ ܒܝܢܘܬܝܢܐ، ܛܐܢ ܠܚܕܘܕܐ، ܘܡܠܬܡܠܢ ܟܠܝܢܐ ܒܘ ܐܬܪܝܕܢ، ܒܝܪܥܘ ܕܒܒܘܢܝܕܢ، ܘܓܕܘܢܝܕܢ، ܘܬܘܕܝ ܣܓܝ ܥܠ ܐܘ ܫܗܪܢܘ، ܥܠ ܐܘ ܚܓܢܘ، ܥܠ ܟܠ ܡܕܝ ܕܫܡܥܝܢܐ ܒܝ ܓܘܕܘ، ܒܝ جماعة، ܘܡܢܘܫܘ، ܘܐܠܗܐ ܡܒܪܟ ܥܠ ܟܠܝܟܘ ܕܟܬܬܘ ܗܪܟܐ، ܘܡܘܒܝܢܘ ܐܝ ܚܘܒܝܕܢ، ܘܐܝ ܒܘܪܟܬܘ سيدنا ܐܘ ܦܛܪܝܪܟܘ. ܘܕܚܣܝܐ ܠܘ أهل، ܠܐ ܚܒܝܒ̈ܐ، ܕܟܬܢܐ ܗܪܟܐ ܘܕܟܬܢܐ ܩܪܝܒܐ ܐܘ ܪܚܘܩܐ، ܒܪܟ ܡܘܪ ܡܘܪܢ ܘܬܘܕܝ ܣܓܝ. ܚܘܫ ܟܦ̈ܐ ܠܡܠܦܢܘ ܥܙܝܙ. ܐܗܐ ܟܐܦܐ ܣܡܠܢ ܥܠܝܗ ܪܡܙܐ ܕܨܠܝܒܐ. ܟܛܠܒܝܢܐ ܡܝ ܩܕܝܫܘܬܐ ܕܡܪܢ ܡܢ ܐܒܗܘܬܐ ܚܣܝܐ ܘܡܥܠܝܐ، ܒܣ ܠܩܡܘܕܐ ܕܝ ܛܒܠܝܬܐ ܕܟܬܢܐ ܠܐ ܟܡܪܚܩܝܢܐ ܢܐ ܓܠܒܐ. ܬܡܐ ܟܒܕܝܢܐ ܡܝܬܩܐ ܡܬܫܡܫܬܐ، ܡܨܠܐ ܥܠ ܟܐܦܢ̈ܐ ܘܐܘ ܝܘܡܐ ܕܐܠܗܐ ܨܒܐ ܒܬܪ ܒܙܒܢܐ ܓܠܒܐ ܟܪܝܐ، ܒܢܨܝܒܢ ܕܡܚܦܪ ܐܘܪܚ ܟܢܝܕܟ ܡܝܬܚܬ ܝܐ ܟܐܦܢ̈ܐ ܕܒܘ ܝܘܡܢ̈ܐ ܡܩܕܫ̈ܐ ܡܝ ܩܕܝܫܘܬܐ ܕܡܪܢ ܦܛܪܝܪܟܐ ܒܝ ܫܬܐܣܬܐ ܕܝܕܗ ܒܐܘܪܚ ܟܢܝܕܗ، ܘܒܬܝܐ ܫܬܐܣܬܐ ܠܐ ܡܙܕܥܙܪܢܝܬܐ، ܒܢܨܝܒܢ ܘܐܢ ܫܐ ܐܠܗ ܓܘ ܝܪܘܝ ܬܡܙ ܕܐܒܗ̈ܬܐ ܘܐܕܝܦ̈ܐ، ܟܒܥܝܢܐ ܗܘܬܐ ܟܠܢ ܩܝܡܝܢܐ ܢܨܝܒܢ ܢܩܠܚ ܪܝܬܐ ܟܘܡܝܬܘܬܐ ܕܥܐܒܐ ܢܥܝܡܐ، ܘܚܬܐ ܕܝܪܐ ܘܕܗܘܐ ܪܒܐ، ܠܫܒܢܝ ܕܒܢܨܝܒܢ ܣܬܐ ܗܘܐ ܠܢ ܠܘܒܕܐ. ܒܟܠܙܐ ܣܘܪܝܝܐ، ܡܛܠ ܪܡܐ ܥܠܝܐ. ܒܟܠܙܐ ܣܘܪܝܝܐ، ܡܛܠ ܪܡܐ ܥܠܝܐ. ܘܥܛܠ ܒܘ ܫܘܓܝܐ، ܠܩܒܠ ܟܠ ܛܘܥܝܐ. ܘܥܛܠ ܒܘ ܫܘܓܝܐ، ܠܩܒܠ ܟܠ ܛܘܥܝܐ. ܩܡ ܢܫܪܡ ܪܒܝܢܝܬܐ، ܩܡ ܢܫܪܡ ܪܒܝܢܝܬܐ. ܕܐܒܗܘܬܐ ܡܫܒܠܢܝܬܐ، ܩܡ ܢܫܪܡ ܢܨܚܢܝܬܐ. ܕܐܒܗܘܬܐ ܡܫܒܠܢܝܬܐ، ܩܡ ܢܫܪܡ ܢܨܚܢܝܬܐ. ܡܝܢ ܒܚܘܙܝܐ، ܡܝܢ ܒܠܕܘܝܐ. ܡܝܢ ܒܚܘܙܝܐ، ܡܝܢ ܒܠܕܘܝܐ. ܡܪܝ ܝܥܩܘܒ ܒܪܗܝܐ، ܘܐܒܘܢ ܬܠܡܚܪܝܐ. ܡܪܝ ܝܥܩܘܒ ܒܪܗܝܐ، ܘܐܒܘܢ ܬܠܡܚܪܝܐ. ܩܡ ܢܫܪܡ ܪܒܝܢܝܬܐ، ܩܡ ܢܫܪܡ ܪܒܝܢܝܬܐ. ܕܐܒܗܘܬܐ ܡܫܒܠܢܝܬܐ، ܩܡ ܢܫܪܡ ܢܨܚܢܝܬܐ. ܕܐܒܗܘܬܐ ܡܫܒܠܢܝܬܐ، ܩܡ ܢܫܪܡ ܢܨܚܢܝܬܐ. ܗܝܠܗ ܚܛܘܝܐ ܪ̈ܚܡܐ ܘܚܢܢܐ ܢܫܬܦܘܢ ܦܛܪܝܘܢ ܠܥܠܡܐ ܠܥܠܡ ܥܠܡܝܢ. ܐܡܝܢ. ܒܢܨܝܒܝܢ ܐܫܬܚܠܠ. ܒܪܟ ܠܢ ܡܫܘܬܦ ܒܢܝܢܐ ܕܗܪܘܝܬܐ ܘܕܦܘܪܥܢܐ ܕܚܘܬܐ، ܢܬܝܒܠܟ ܒܫܡܝܢܐ. ܡܬܒܪܟܘܢ ܟܐܦ̈ܐ ܗܘܠܢ ܟܕ ܡܬܪܫܡܘ ܒܫܡܐ ܕܨܠܝܒܐ ܚܝܐ ܘܡܥܒܕ ܚܝ̈ܐ. ܒܫܡܐ ܕܐܒܐ. ܐܡܝܢ. ܐܡܝܢ. ܡܢ ܥܠܡ ܘܩܕܡ ܠܥܠܡ ܥܠܡܝܢ ܐܡܝܢ. ܕܚܠܘܦܝܢܐ ܫܘܒܗܪܐ ܕܡܝܡܢܐ ܠܝܚܝܕܐ ܕܢܚܡܝܢܐ، ܢܒܠ ܪ̈ܚܡܐ ܥܠ ܟܠܢ، ܨܘܡܢ ܩܠܘܣ ܟܘܪܝܐ ܐܠܝܣܘܢ. ܡܪܝܡ ܬܗܘܐ ܠܒܘܪܟܘܬܢ ܘܨܠܘܬܗ ܬܗܘܐ ܫܘܪܐ ܠܢܦܫܘܬܢ. ܒܪܟ ܡܪܝ. ܪܝܚܐ ܒܣܝܡܐ ܦܘܝܚ ܦܘܝܚ ܠܒܬܘܠܬܐ ܡܪܝܡ ܝܠܕܬ ܐܠܗܐ، ܝܪܚܡ ܥܠܝܢܐ ܘܥܠ ܪ̈ܚܡܐ ܐܠܢ. ܒܨܠܘܬ ܡܪܝܡ ܕܝܠܝܬܐ، ܒܨܠܘܬܗ ܥܝܢ ܒܪܘܬܐ. ܒܪܟ ܠܟܐܦ̈ܐ ܗܘܠܢ ܠܐ ܬܫܠܝܢܐ ܩܕܝܫܬܐ، ܡܢ ܒܥܘܬܐ ܕܚܠܘܦܢ. ܝܘܣܦ ܩܪܒ ܠܝܚܝܕܐ، ܢܒܠ ܪ̈ܚܡܐ ܥܠ ܟܠܢ. ܡܪܢ ܐܬܪܚܡ ܐܠܢ. ܒܨܠܘܬ ܡܪܝܡ ܕܝܠܝܬܐ، ܒܨܠܘܬܗ ܥܝܢ ܒܪܘܬܐ. ܒܪܟ ܠܟܐܦ̈ܐ ܗܘܠܢ. ܘܕܐܬܐ ܡܠܟܘܬܘܟ، ܢܗܘܐ ܨܒܝܘܢܘܟ، ܐܝܟܢܘ ܕܒܫܡܝܐ ܐܘܦ ܒܐܪܥܐ. ܗܒܠܢ ܠܚܡܐ ܕܣܡܚܘܢܢ ܝܘܡܘܢܐ ܘܫܒܘܩ ܠܢ ܚܘܒܝܢ ܘܚܛܘܝܢ، ܐܝܟܢܘ ܕܐܘܦ ܐܚܢܢ ܫܒܩܢ ܚܝܘܒܝܢ. ܠܐ ܬܥܠܢ ܠܢܣܝܘܢܐ، ܐܠܐ ܦܨܘܠܢ ܡܢ ܒܝܫܐ. ܡܝܛܘ ܕܝܠܘܟ ܐܝ ܡܠܟܘܬܐ، ܚܝܠܐ ܘܬܫܒܚܬܐ ܠܥܠܡ ܥܠܡܝܢ. ܐܡܝܢ. ܗܘܝܐ ܒܪܝܟܬܐ، ܒܪܟܘܠܗ ܠܩܕܝܫܘܬܝܗܝ، ܐܝ ܒܢܝܐ ܥܡܝܪܐ. ܒܣ ܛܒܥܢ، ܚܙܘ ܪܚܝܡܐ ܥܘܕܘ ܟܠܐ ܐܘ ܚܣܝܐ ܨܠܝܒܐ ܐܘܙܡܢ ܐܥܡܝ، ܗܝ ܐܘ ܚܣܝܐ ܕܡܪܕܐ ܘܕܐܘܡܝܬ. ܒܫܝܢܐ ܒܫܠܡܐ، ܒܪܟܡܘܢ سيدنا. ܐܠܗܐ ܡܒܪܟ، ܒܫܝܢܐ ܒܫܠܡܐ. سيدنا، ܗܘܠ ܥܘܕܘ ܐܕܪ ܒܚܙܠܘܟ ܠܠܝܢܐ؟ ܠܠܝܐ ܓܠܒܐ ܒܣܝܡܐ، ܩܡܝܬܐ ܒܕܝܠܢ ܒܘ ܩܕܘܫܐ ܕܝ ܥܕܬܐ، ܕܝ ܝܠܕܬܐ ܐܠܗܐ ܦܕܪܒܘܪܢ، ܥܡ سيدنا ܐܘ ܦܛܪܝܪܟܐ ܘܚܣܝܐ ܐܒܗܬܐ ܡܥܠܝܐ، ܘܒܬܪܟܐ ܩܘܪܒܐ ܒܝ ܥܕܬܐ ܕܡܩܕܫܐ، ܥܠ ܫܡܐ ܕܝ ܝܠܕܬܐ ܐܠܗܐ، ܘܐܘܥܕܐ ܚܐܨܪܝܢܐ ܒܘ ܚܓܐ ܕܩܪܝܘܬܐ ܕܘ ܛܘܪܐ ܕܐܝܙܠܐ، ܕܠܐܝܡܝ ܕܡܟܢܫ ܗܢܐ ܥܘܕܪܢܐ ܗܘܠܢܝܐ ܕܡܝܣܡ ܒܝܬܐ ܥܠ ܫܡܐ ܕܡܪܝ ܝܥܩܘܒ، ܒܡܪܝ ܝܥܩܘܒ ܕܢܨܝܒܝܢ، ܥܠ ܫܡܐ ܕسيدنا ܐܘ ܦܛܪܝܪܟܐ، ܠܓܢ ܕܐܘܬܢ ܥܡ ܗܝܡܢ̈ܐ ܘܕܙܝܪܝ ܘܕܦܝܫܝ ܬܡܐ. ܦܐ ܗܘܝ ܚܕ ܚܙܠܟܘ ܩܠܐ ܘܙܡܝܪ̈ܬܐ ܒܣܝܡ̈ܐ، ܥܕܬܢܝ̈ܬܐ، ܐܘܡܬܢܝ̈ܬܐ، ܨܝܚܝܢܐ ܓܠܒܐ ܥܡ سيدنا ܐܘ ܦܛܪܝܪܟܐ، ܥܡ ܐܢ ܐܒܗܬܐ ܡܥܠܝܐ، ܘܥܡ ܡܗܝܡܢ̈ܐ، ܐܢܐ ܒܢܝ̈ ܛܘܪ ܥܒܕܝܢ، ܐܢܐ ܒܢܝ̈ ܒܝܬ ܢܗܪܝܢ، ܐܢܐ ܒܢܝ̈ ܕܘ ܛܘܪܐ ܕܐܝܙܠܐ. ܦܐ ܓܠܒܐ ܓܠܒܐ ܦܨܝܚܐ ܝܢܐ. سيدنا، ܐܘ ܢܝܫܐ ܕܝ ܬܪܡܝܬܬܐ، ܕܝ ܥܡܪܬܐ، ܡܢܝܐ؟ ܐܘ ܢܝܫܐ، ܟܘܕ ܥܕܬܐ ܐܚܢܐ، ܐܢܐ ܒܢܝ̈ ܒܝܬ ܢܗܪܝܢ، ܐܢܐ ܒܢܝ̈ ܛܘܪ ܥܒܕܝܢ، ܐܢܐ ܒܢܝ̈ ܕܘ ܛܘܪܐ ܕܐܝܙܠܐ، ܢܩܘܬܐ ܓܠܒܐ ܢܦܝܩܝܢܐ ܡܘ ܐܬܪܝܕܢ، ܢܩܘܬܐ ܓܠܒܐ ܕܥܝܪܝܢܐ، ܦܐ ܐܕܝܘܡ ܒܝܘܡܐ ܬܢܝ، ܒܬܪ ܡܢ ܕܚܙܐ ܠܢ ܐܝ ܓܘܠܘܬܐ، ܥܡ ܟܠ ܚܫܐ ܬܘܪܠܗ ܚܨܐ ܕܘ ܥܡܐ، ܘܓܠܒ ܐܘ ܣܘܓܐ ܕܘ ܥܡܐ ܢܦܩ ܡܢ ܐܬܪ̈ܘܬܝܕܗ. ܦܐ ܠܓܢ ܣܒܪܐ، ܠܓܢ ܠܘܒܒܐ، جسارة، ܘܥܡܝܕܢ ܕܦܐܫ ܕܡܣܝܒܪ، ܕܡܬܚܡܠ ܒܘ ܐܬܪܐ ܕܐܢ ܐܒܗܬܝܕܗ، ܐܘ ܚܘܕܪܐ، ܐܘ ܫܘܬܐܣܐ ܕܐ ܚܘܕܪܐ ܕܘ ܛܘܪܐ ܕܐܝܙܠܐ، ܒܡܥܕܪܢܘܬܐ ܕܐ ܟܗܢ̈ܐ ܘܕܐ ܗܕܐ ܡܚܪ̈ܢܐ، ܦܐ ܡܦܬܟܪ ܠܗ ܕܡܝܣܡ ܒܝܬܐ ܓܒ ܒܝ ܥܕܬܐ ܕܡܪܝ ܝܥܩܘܒ، ܕܟܬܝܐ ܓܠܒܐ ܥܕܬܐ ܐܘܠܨܝܬܐ، ܥܕܬܐ ܡܟܬܒܙܒܢܝܬܐ، ܡܪܝ ܝܥܩܘܒ ܕܟܬܝܐ ܐܘ ܡܠܦܢܐ ܕܡܪܝ ܐܦܪܝܡ ܒܘ ܕܪܐ ܒܩܡܝܬܐ ܕܘ ܕܪܐ ܪܒܝܥܝܐ. ܦܐ ܚܕܐ ܡܥܝܕܬܐ، ܡܐ university، ܡܐ ܒܝܬ ܨܘܒܐ، ܕܟܬܢܐ ܓܠܒܐ ܐܘܠܨܝ̈ܐ، ܓܠܒܐ ܛܒܝܒ̈ܐ ܕܝ ܡܪܕܘܬܝܕܢ ܐܝ ܣܘܪܝܝܬܐ. ܐܝܕܐ ܡܩܡ ܡܫܝܚܐ، ܐܝܕܐ ܒܬܪ ܡܢ ܡܫܝܚܐ. ܦܐ ܠܓܢ ܕܡܚܝܢܐ ܢܩܚܪܬܐ ܘܡܟܬܒܙܒܢܢܐ، ܐܢܐ ܒܢܝ̈ ܕܘ ܛܘܪܐ ܕܐܝܙܠܐ، ܘܥܡ ܐܢܐ ܒܢܝ̈ ܛܘܪ ܥܒܕܝܢ ܟܠܗ ܐܕܝܘܡ ܠܐܝܡܝ، تحت ܒܘܪܟܬܐ ܕسيدنا ܐܘ ܦܛܪܝܪܟܐ، ܘܕܡܠܝܡܝ ܙܘܙ̈ܐ، ܥܘܕܪܢܐ ܗܘܠܢܝܐ ܕܡܝܣܡ ܒܝܬܐ ܠܡܪܝ ܝܥܩܘܒ ܕܢܨܝܒܝܢ. سيدنا ܐܘ ܦܛܪܝܪܟܐ ܣܝ ܟܠܟ ܡܫܓܠ ܥܠ ܡܝܕܢܐ ܥܘܕܐ. ܦܐ ܐܘ ܡܝܕܢܐ، ܐܝܢܐ ܩܕ ܟܡܠ ܐܘ ܒܝܬܐ ܒܡܪܝ ܝܥܩܘܒ ܕܢܨܝܒܝܢ، ܐܝܢܐ ܩܝܐ ܓܕܘ إمكان ܠܐܢܐ ܒܢܝ̈ ܛܘܪ ܥܒܕܝܢ، ܠܐܢܐ ܒܢܝ̈ ܕܘ ܛܘܪܐ ܕܐܝܙܠܐ، ܐܝܕܐ ܡܢ ܣܘܪܝܐ ܕܣܠܩܝ، ܐܘ ܡܪܟܐ ܕܙܝܗܢ، ܕܚܘܕܪܝ ܒܘ ܒܝܬܢܐ، ܘܕܥܝܫܝ ܒܡܕܝܢܬܐ ܕܢܨܝܒܝܢ. ܦܐ ܐܘ ܡܝܕܢܐ ܓܠܒܐ ܫܦܝܪܐ ܝܠܢ. ܬܘܕܝ ܣܓܝ سيدنا، ܟܛܠܒܠܘܟ ܠܠܝܐ ܒܣܝܡܐ. ܒܫܝܢܐ ܒܫܠܡܐ، ܬܘܕܝ ܣܓܝ. ܚܙܘ ܪܚܝܡܐ ܥܘܕܘ ܟܠܐ ܐܝ ܓܘܪܓܬ ܗܪܟܐ ܐܥܡܝ، ܗܝ ܐܝ ܡܠܦܢܝܬܐ ܕܘ ܟܘܪ. ܒܫܝܢܐ ܒܫܠܡܐ ܓܘܪܓܬ. ܝܐ ܒܫܝܢܐ، ܐܝ ܒܚܣܝ. ܓܘܪܓܬ، ܟܝ ܒܚ ܕܡܬ ܠܢ ܡܐܡܐ ܟܡܕܪܫܬ ܐܝ ܓܘܕܐ ܕܘ ܟܘܪ؟ والله ܗܘܝ ܠܢ تقريبا ܡܕܐ 8 ܫܢ̈ܐ ܒܕܐ ܠܢ ܥܡ ܐܢ ܢܝܫܐ ܗܢܟ ܐܒܝܥܝ، يعني ܡܪܐ ܠܢ ܗܢܟ، يعني ܗܘܐ ܠܢ ܐܝ فكرة ܡܪܝ ܐܒܝܥܝ ܟܒܥܝܢܐ ܝܠܦܝܢܐ. ܐܝ ܘܡܒܠܫ ܠܢ ܥܡܝܗ ܐܘܢ ܘܐܝ ܒܬ ܩܝܘܡܐ، ܒܬ ܩܝܘܡܐ ܣܘܪܝܐ ܕܡܝܪ. ܘܒܕܐ ܠܢ ܥܡܝܗ ܡܐ ܚܪܦܬ ܘܡܐ ܚܪܘܦ ܘܡܝ ܐܠܦ ܒܝܬ ܘܥܘܕܘ ܟܪܢ ܝܠܝܦܝ، ܟܘ ܩܘܪܢ ܘܟܘ ܡܩܪܒܝ ܘܟܘ ܡܪܬܠܝ ܒܝ ܥܕܬܐ ܟܡܫܡܫܝ، يعني ܥܕܬܐ ܥܠܝܐ ܟܘ ܡܠܟܘ. ܟܡܐ ܥܠܝܡ̈ܐ ܘܥܠܝܡ̈ܬܐ ܗܬܘ ܒܘ ܟܘܪ؟ والله ܟܝܒܢ ܡܕܐ 12 ܢܝܫ̈ܐ ܘܟܝ ܚܡܫܐ ܐܫܬܐ ܥܠܝܡ̈ܐ. ܐܬܢ ܗܢܝ ܣܚܬܐ ܘܐܘܥܕܐ ܕܐܬܢ ܡܝ ܣܘܪܝܐ. ܘܟܡܐ ܢܩܠܐ ܕܒܝܫܒܬܐ ܟܘܕܪܫܝܬܘ؟ ܐܚܢܐ ܐܒܢܘܬܐ ܥܠܝܡܘܬܐ ܐܢܝܫܐ ܟܘܕܪܫܝܢܐ ܒܝܫܒܬܐ ܝܘܡܐ، ܟܠ ܝܘܡܐ ܕܬܠܬܐ ܟܘܡܝܟܢܫܝܢܐ. ܟܘܕܪܫܝܢܐ ܘܟܘܝܬܒܝܢܐ ܥܡ ܚܕܘܕܐ، ܝܥܢܝ ܗܘܟܐ ܡܚܘܝܢܐ ܕܪܒܢܐ ܛܘܒܐ ܗܘܟܐ ܠܚܕܘܕܐ ܡܫܓܘܠܝܢܐ، ܒܣ ܥܠܝܡ̈ܐ ܠܐ، ܠܟܘ، ܒܣ ܐܝܢܐ ܩܕ ܟܘܐܠܢ ܗܘܟܐ حاجة، ܟܘܡܝܕܪܫܝܢܐ ܥܡ ܚܕܘܕܐ ܘܠܐ، ܒܣ ܐܚܢܐ ܐܢܝܫܐ. ܐܕܝܘܡܐ ܥܘܕܘ ܗܪܟܐ ܙܡܪܟܘ، ܡܢ ܪܚܫܐ ܟܬܠܟ؟ والله، ܐܪܚܫܝܕܝ ܓܠܒܐ ܒܣܝܡܐ ܘܦܨܝܚܝܬܐ ܓܠܒܐ ܕܗܘܟܐ ܕܢܦܩ ܥܡܝܢܐ، ܠܬܘܝܢܐ ܐܚܢܐ ܪܘܚܝܢܐ ܥܝܬܝܕܢ، ܒܣ ܐܚܢܐ ܘܐܘ ܚܘܕܪܐ ܐܬܘܪܝܐ ܕܓܘ ܬܪܣܠܘ ܥܡ ܚܕܘܕܐ، ܘܓܠܒܐ ܗܢܝ 15 ܝܘܡܐ ܟܡܝܕܪܫܝܢܐ ܥܡ ܐܘ ܟܘܗܢܝܕܢ ܘܥܡ ܡܠܦܢܐ ܓܘܪܓ ܥܝܣܐ ܘܡܠܦܢܐ ܓܘܪܓ ܩܘܪܝܩܘܣ، ܘܓܠܒܐ ܒܦܨܝܚܘܬܐ ܡܫܦܥ ܠܢ ܝܘܡܐ، والحمد لله، ܢܦܩ ܡܕܐ ܒܣܝܡܐ ܘܚܠܝܐ. ܬܘܕܝ ܣܓܐ ܓܘܪܓ، ܟܛܠܒܠܟ ܠܠܝܐ ܒܣܝܡܐ. ܠܐ ܡܕܐ، ܬܘܕܝ ܐܠܟܘܣܬܐ. ܚܙܘ ܪܚܝܡ̈ܐ، ܐܘܥܕܐ ܟܠܐ ܓܒܪܝܐ ܡܠܟܐ ܥܡܝ ܗܝܐ ܒܝܣܚܬܐ ܕܘ ܚܘܕܪܐ ܐܬܘܪܝܐ ܕܒܝܬ ܢܗܪܝܢ ܓܘ ܬܪܣܠܘ. ܒܫܝܢܐ ܒܫܠܡܐ. ܬܘܕܝ ܓܠܒܐ ܐܠܝܢ، ܬܘܕܝ. ܟܝܒܘܟ ܕܡܬܠܢ ܐܝ ܕܪܒܐ ܡܫܬܘܬܦ ܠܗ ܐܘ ܚܘܕܪܐ ܐܬܘܪܝܐ ܕܒܝܬ ܢܗܪܝܢ ܗܪܟܐ ܥܡ ܕܝܬܐ؟ ܒܫܠܡܐ ܕܡܢܟ، ܐܕܝܘܡܐ ܡܫܬܘܬܦ ܠܢ ܒܡܢܝܢܐ ܪܒܐ ܓܠܒܐ ܠܓܠܬܝ، ܕܘ ܒܢܝܢܐ ܕܝ ܕܝܪܐ ܕܡܪܝ ܝܥܩܘܒ ܕܢܨܝܒܝܢ. ܘܐܬܝܢܐ ܐܕܝܘܡܐ ܕܡܚܘܝܢܐ ܐܘܝܘܬܐ ܓܠܒܐ ܘܚܕ ܪܒܬܐ ܥܡ ܡܪܢ ܦܛܪܝܪܟܐ. ܛܠܒܝܢܐ ܡ ܐܠܗܐ ܕܐܘܒܐ ܠܗ ܚܝܠܐ ܘܚܠܡܢܐ ܓܠܒܐ ܘܕܡܩܘܐ ܚܝܠܗ، ܡܝ ܐܬܪܐ ܠܐܬܪܐ ܒܠܠܝܐ ܒܝܡܡܐ ܟܪܟܝܐ، ܥܠ ܣܒܘܬܐ ܕܘ ܥܡܝܕܢ. ܘܝܥܢܝ ܐܚ ܟܐ ܚܘܕܪܐ ܐܬܘܪܝܐ ܐܚܢܐ ܡܫܬܘܬܦ ܠܢ ܐܝܟ ܕܡܪܝ ܠܟ ܒܡܢܝܢܐ ܪܒܐ ܓܠܒܐ، ܡܚܘܝܢܐ ܐܘܝܘܬܐ ܣܬܐ ܥܡ ܐܘ ܚܘܕܪܐ ܕܕܝܬܐ، ܕܩܪܝܘܬܝܕܢ، ܛܘܪ ܐܝܙܠܘ، ܛܘܪ ܥܒܕܝܢ، ܕܡܚܠܨܝܢܐ ܐܝ ܦܪܘܓܬܝ ܕܝ ܕܝܪܐ ܕܡܪܝ ܝܥܩܘܒ ܕܢܨܝܒܝܢ. إن شاء الله ܟܚܠܨܘ بخير وسلامة ܘܒܫܝܢܐ ܘܥܡܐ ܟܠܗ ܕܗܘܝܐ ܒܝܬܐ ܠܘ ܥܡܐ ܣܘܪܝܝܐ، ܠܘ ܥܡܐ ܐܬܘܪܝܐ ܒܛܘܪܐ ܘܒܙܠܝܢ ܟܠܗ. ܘܡܬܐ ܕܟܐ ܫܡܥܢܐ، ܝܥܢܝ ܦܨܝܚܘܝܐ ܗܬ ܥܠ ܐܘ ܦܪܘܝܟܬ ܐܢ ܥܠ ܬܪܡܝܬܬܐ؟ ܒܫܪܠܗ ܦܨܝܚܘܝܐ ܝܢܐ ܓܠܒܐ، وإن شاء الله ܟܬܡܘ بخير وسلامة. ܘܚܕ ܟܡܝ ܕܗܘܝܐ ܓܫܪܐ ܒܝܢ ܙܠܝܢ ܘܢܨܝܒܝܢ، ܚܕ ܟܡܝ ܓܠܒܐ ܦܨܝܚܘܝܐ. ܐܘܟܝ، ܬܘܕܝ ܣܓܐ، ܟܛܠܒܠܟ ܠܠܝܐ ܒܣܝܡܐ. ܬܘܕܝ ܓܠܒܐ ܐܠܟܘܣܬܐ، ܬܘܕܝ ܠܐܣܝܪܝܐ TV، ܛܠܒܝܢܟ ܠܠܝܐ ܒܣܝܡܐ ܐܠܟܘܣܬܐ. ܬܘܕܝ. ܚܙܘ ܪܚܝܡ̈ܐ، ܥܘܕܘ ܟܝܬܘ ܚܕܐ ܥܠܝܡܬܐ ܣܠܘܐ ܥܡܝ ܗܝܐ ܣܬܐ ܒܓܘܕܐ ܕܘ ܟܪܝܐ، ܘܟܡܫܬܥܝܐ ܒܘܟܐ ܒܣ. ܒܫܝܢܐ ܒܫܠܡܐ ܣܠܘܐ. ܬܘܕܝ ܣܓܝ، ܒܫܝܢܐ ܐܝܒܟ. ܣܠܘܐ، ܟܕܥܢܐ ܡܝ ܙܒܢܐ ܟܪܝܐ ܐܬܬ ܡܘ ܐܬܪܐ ܕܣܘܪܝܐ، ܡܐ ܟܡܫܬܘܬܦܬ ܗܪܟܐ ܥܡ ܓܘܕܐ ܕܘ ܟܪ؟ ܗܘܝܠܝ ܫܬܐ ܘܦܠܓܐ ܡܫܪܐ ܠܝ ܒܘ ܦܘܠܚܢܐ ܥܡܝܗ ܘܕܘܪܫܬܐ موسيقياً، ܕܝܠܦܝ ܐܝ ܕܪܒܐ ܡܥܠܘܢ ܡܢܚܬܝ ܡܝܕܝ، ܐܘ ܕܪܒܐ ܕܙܡܪܐ ܡܘܣܝܩܝܐ، ܘܟܘܝܐ ܫܦܝܪ ܡܕܐ ܕܟܡܒܣܡ ܐܠ ܠܚܢܐ ܕܝ ܥܕܬܐ، ܘܟܘܒܠܐ ܐܠܗ ܣܬܐ ܒܣܡܘܬܐ ܒܘ ܠܫܢܐ ܟܘܒܣܡ ܐܠܝܗܝ ܣܬܐ ܐܝܢܐ ܩܝܐ. ܥܘܕܘ ܡܪܠܟ ܗܪܟܐ ܡܡܪܐ ܠܐ، ܣܓܝ ܫܦܝܪܐ ܡܪܠܟ، ܡܢ ܪܚܫܐ ܟܬܘܐ ܠܟ ܕܗܘܟܐ ܩܕܝܪܐ ܕܟܬܒܬ ܠܗ؟ ܐܢܐ ܟܬܠܝ ܡܘܗܒܬܐ ܕܟܬܝܒܘܬܐ ܕܡܡܪܐ، ܡܝ ܩܡ ܫܬܘܗܫ ܟܬܘܐ ܘܝܢܐ، ܟܬܠܝ ܫܓܝܡܘܬܐ، عشق ܠܘ ܠܫܢܐ ܣܘܪܝܝܐ، ܟܬܠܝ ܪܚܡܘܬܐ ܓܠܒܐ ܒܕܪܓܐ ܥܠܝܐ ܠܘ ܣܘܪܝܝܐ. ܚܙܐ ܠܝ ܡܪܢ ܦܛܪܝܪܟܐ ܟܘ ܟܪܟ، ܟܘ ܠܐ، ܟܘ ܡܫܚܩ ܢܦܫܗ ܓܠܒܐ ܠܘ ܥܡܝܕܗ ܘܣܘܪܝܝܐ ܠܢ ܒܢܝܕܗ، ܥܠ ܐܘܟܐ ܪܚܡ ܠܝ ܡܩܕܡܠܗ ܚܕ ܡܡܪܐ ܕܫܢܐ ܡܕܐ ܦܫܝܛܐ، ܠܐ ܕܝܥܢܐ ܡܢ ܡܩܕܡܠܗ غير ܐܡܐ ܠܢܝ، ܠܟ ܫܘܡܢ ܠܘ ܐܝܩܪܝ، ܕܘ ܐܝܩܪܝ ܕܝ ܪܒ ܡܘܚܝܐ، ܒܣ ܗܘܟܐ ܪܚܡ ܠܝ ܬܝܡܢܐ ܐܘ ܡܕܢܐ. ܣܠܘܐ، ܡܫܟܠ ܟܘ ܚܙܬ ܐܘ ܕܪܐ ܕܢܫ̈ܐ ܒܝ ܥܕܬܐ ܣܘܪܝܝܬܐ؟ ܐܘ ܕܪܐ ܕܢܫ̈ܐ ܐܫܡܐ ܡܚܝܠܐ ܝܐ، ܟܘ ܒܥܠܐ ܥܫܝܢܘܬܐ ܙܬ ܡܘܚܐ، ܟܒܥܝܢܐ ܐܚܢܐ ܕܪܐ، جيل ܕܝ ܥܠܝܡܘܬܐ، ܗܝܫ ܙܬ ܡܘܚܐ ܬܘܠܗ ܝܨܝܦܘܬܐ ܗܪܟܐ ܒܐܘܪܝܦܝ، ܒܘ ܐܬܪܐ ܒܝ ܩܡܫܠܘ ܟܬܘܐ ܙܬ ܡܘܚܐ ܝܨܝܦܘܬܐ، ܐܘܬܢ ܘܐ ܙܬ ܥܠܝܡܘܬܐ، ܪܚܡܝ ܘܐ ܡܫܬܘܬܦܝ ܒܘ ܟܪ، ܗܪܟܐ ܐܫܡܐ ܢܩܘܨܐ ܥܠ ܒܠܟܐ ܟܬܝ ܫܘܓܠܢ̈ܐ ܓܠܒܐ، ܒܣ ܟܠܙܡ ܐܝܢܐ ܩܕ ܚܘܙܢ ܐܘ ܡܕܐ ܕܐܚܢܐ ܟܘ ܣܝܡܝܢܐ ܘܡܠܒܒܝܢܐ ܢܐ، ܐܢܐ ܟܡܬܝܩܢܢܐ ܟܕܘܬܢ ܘܟܬܘܐܠܢ جيل ܓܠܒܐ ܪܒܐ ܡܝ ܥܠܝܡܘܬܐ. ܐܘܟܝ، ܬܘܕܝ ܣܓܝ ܣܠܘܐ، ܟܛܠܒܠܟ ܠܠܝܐ ܒܣܝܡܐ. ܬܘܕܝ ܣܓܝ ܐܠܟܘܣܬܐ. ܚܙܘ ܪܚܝܡ̈ܐ، ܥܘܕܘ ܟܠܐ ܗܪܟܐ ܩܫܐ ܥܡܝ ܡܝ ܥܕܬܐ ܩܬܘܠܝܩܝܬܐ، Thomas Witt. Herzlich willkommen, Herr Witt. Vielen Dank. Wie kommt das, dass Sie heute mit uns an diesem Abend teilgenommen haben? Am letzten Dienstag rief mich Pfarrer Demir an, den ich aus meiner Zeit in Delbrück kenne, wo wir gemeinsam Pfarrer waren und eine sehr gute Beziehung zueinander hatten. Und er lud mich ein, heute Abend hier zu sein. Und da war es mir eine Ehre, zu kommen. Wie finden Sie die Idee, dass man dort eben neben dem Kloster, das ist ja eins der ältesten Klöster weltweit, dass man das Ganze wirklich eben umbaut und so weiter, damit neues Leben dort entsteht? Wie finden Sie das? Ich finde es eine gute Initiative. Ich denke, dass es wichtig ist, auch das kulturelle Erbe dort zu bewahren und den Menschen ein Zeichen zu geben, dass das Christentum daher kommt und auch noch da ist. Und deswegen finde ich es gut, wenn man das auch unterstützt. Wie lange kennen Sie denn die assyrische Kultur, die syrisch-orthodoxe Kirche? Also als Kirche kenne ich sie von meinem Theologiestudium her. Da habe ich das im Rahmen der Kirchengeschichte kennengelernt. Konkret eigentlich erst, seit ich Pfarrer in Delbrück war und wir dann da diese gemeinsame Geschichte haben. Welche gemeinsame Geschichte meinen Sie? Also die beiden Gemeinden miteinander, als die syrisch-orthodoxen Christen nach Delbrück kamen, das war unter meinem Vorgänger noch. Dann haben sie zeitweise eine Kapelle benutzt, die zu unserer Gemeinde gehörte. Und seitdem waren da schon sehr enge freundschaftliche Beziehungen. Zum Beispiel, als wir unsere Kirche renoviert haben, waren wir zu Gast in der syrisch-orthodoxen Kirche 7 Monate lang und sind dort sehr, sehr herzlich aufgenommen worden. Ja, und das ist schon ein Stück gemeinsame Geschichte und ich freue mich, Teil davon zu sein. Super, vielen Dank. Ich wünsche Ihnen noch einen schönen Abend. Ihnen auch, vielen Dank. ܚܙܘ ܪܚܝܡܐ ܥܘܕܘ ܟܠܐ ܐܝ ܢܝܢܘܪܬܐ ܡܝܩܪܬܐ ܙܡܪܬܐ ܕܐܝܕܢ ܐܥܡܝ. ܒܫܝܢܐ ܘܒܫܠܡܐ ܢܝܢܘܪܬܐ. ܬܘܕܝ ܣܓܝ. ܢܝܢܘܪܬܐ، ܗܘܠ ܥܘܕܘ ܐܕܪ ܒܚܙܠܟ ܐܘܠܠܝܢܘ؟ ܠܠܝܘ ܓܠܒܐ ܒܣܝܡܘ ܡܫܦܥ ܠܢ، ܘܝܘܡܘ ܕܝ ܡܥܕܪܘܢܘܬܘ ܝܘ، ܟܠܝܢܐ ܦܨܝܚܘ ܝܢܐ ܥܠ ܐܘܟܐ ܝܘܡܘ. ܟܕܥܘܢܘ ܙܡܪܬܘ ܗܬ ܢܝܢܘܪܬܐ، ܡܢ ܢܝܫܘ ܟܬܠܟ ܠܒܘ ܙܒܢܘ ܕܥܬܝܕ؟ ܐܘ ܢܝܫܝ ܕܝ ܟܘܣܝܡܘܢܘ ܡܘܙܝܟ ܕܘ ܐܢܓܠܝܫܘ ܝܘ، ܘܥܘܕܘ ܢܝܫܝ ܕܝ ܟܘܣܝܡܘܢܘ ܙܡܪܝܘܬܐ ܒܒܪܠܝܢ، ܒܣ ܕܝܣܐ ܐܢܓܠܝܙܝ ܘܒܚܠܛܘܢܘ ܐܫܡܘ ܐܘ ܣܘܪܝܘܝܐ ܐܝܕܢ ܐܝܒܗ، ܐܝܢܐ ܩܬܘܗ ܡܩܡ̈ܐ ܐܘ ܐܫܡܘ ܢܚܠ̈ܐ ܕܘ ܣܘܪܝܘܝܐ ܟܡܚܬܢܐ ܐܝܒܝܐ ܐܘ ܚܒܪܐ ܣܪܐ، ܘܗܢܘ ܢܝܫܝ ܕܝ ܝܘ ܕܡܦܩܢܐ ܬܘܢ ܪܒܐ ܐܙܡܪܝܘܬܐ، ܘܗܘܟܐ ܥܘܕܘ ܕܟܘܫܓܠܘܢܘ ܒܪܠܝܢ ܗܪܟܐ ܒܐܠܡܢܝܐ. ܟܐ ܒܟ ܕܡܬ ܠܢ، ܝܥܢܝ، ܐܝܡܟ ܡܦܩܬ ܕܒܩܘ ܚܬܘ؟ إن شاء الله ܐܕ ܫܢܬܘ، ܒܣ ܠܟܒܘܢ ܡܫܓܘܠܘܢܘ ܓܠܒܐ ܪܒܘ، ܝܥܢܝ، ܢܘܪܡܠܘ ܦܠܢ ܐܕ ܫܢܬܘ ܝܘ، ܒܣ ܗܟܐ ܕܠܘ ܟܬܘܒܐ ܫܢܬܘ ܚܪܝܬܘ. ܐܘܟܝ. ܬܘܕܝ ܣܓܝ ܢܝܢܘܪܬܐ، ܟܛܠܒܠܟ ܟܫܝܪܘܬܐ ܠܘ ܙܒܢܘ ܕܥܬܝܕ. ܬܘܕܝ ܐܠܟ ܐܠܢ. ܚܙܘ ܪܚܝܡܐ ܥܘܕܘ ܟܠܐ ܕܟܬܘܪ ܫܪܒܠ ܓܪܝܒ ܐܥܡܝ، ܗܝܐ ܝܘ ܐܘ ܪܝܫܘ ܕܘ ܡܘܬܒܘ ܕܐܠܡܢܝܐ. ܒܫܝܢܐ ܘܒܫܠܡܐ ܫܪܒܠ. ܬܘܕܝ ܓܠܒܐ، ܒܫܝܢܐ ܘܒܫܠܡܐ ܐܦ ܚܘܣܬܢ. ܫܪܒܠ، ܐܕܪ ܒܚܙܠܘܟ ܐܘܠ ܥܘܕܘ ܝܘܡܢܘ، ܐܘܠܠܝܢܘ؟ ܐܘܠܠܝܢܘ ܘܥܡ ܛܝܒܘܢܝܕܐ ܐܝ ܣܝܥܬܘ ܕܚܘܕܪܐ ܕܩܪܝܘܬܐ ܕܛܘܪ ܥܒܕܝܢ، ܡܠܡܐ ܒܪܝܫܘܢܘܬܐ ܕܡܘܪܢ ܦܛܪܝܪܟܘ ܘܕܚܣܝܘ ܡܥܠܝܘ ܐܕܝܘܡܐ ܥܡܘ ܠܪܟܐ، ܕܡܝܥܘܢܘ ܐܝ ܬܪܡܝܬܐ ܕܘ ܒܢܝܘܢܘ ܕܝ ܥܕܬܘ ܕܡܪܝ ܝܥܩܘܒ ܕܢܨܝܒܝܢ. ܒܘ ܙܒܢܢܘ ܕܟܘ ܥܝܫܝܢܐ ܐܝܒܗ ܕܟܝܬܘ ܬܗܠܝܟܐ ܒܘ ܐܬܪܘ ܥܠ وجود ܐܝܕܢ، ܕܟܝܬܘ ܕܘܟܘܬܐ ܕܥܕܬܘܬܘ ܟܘ ܡܫܚܠܦܝ ܠܕܘܟܘܬܘ ܕܝ ܣܓܕܬܘ ܬܘܕܝܘܬܘ ܚܪ̈ܢܐ، ܕܘ ܥܡ ܐܝܕܢ ܟܘ ܡܪܕܦ، ܗܢܘ ܪܡܙܘ ܝܘ ܕܐܘ ܐܬܪܘ ܕܝܕܢ ܝܘ، ܐܚܢܐ ܦܝܘܫܐ ܝܢܐ ܬܡܘ، ܘܟܘ ܣܝܡܝܢܐ ܐܗ ܚܕܪܝܐ ܕܠܝ ܥܬܝܕܘܬܘ ܕܦܝܫܝܢܐ ܒܕܘܟܬܝܘ. ܡܘܟܐ ܐܘܠܠܝܢܘ ܓܠܒܐ ܓܠܒܐ ܐܘܠܨܘܝܐ ܝܘܐ، ܡܘܪܢ ܦܛܪܝܪܟܘ ܡܩܪܚ ܠܗ ܢܩܠܚ ܪܬܘ ܒܓܓܠܝܕܐ ܐܕܝܘܡܐ ܣܦܪܝܬܘ ܒܥܕܬܘ ܕܝܢ ܕܐܬܠܘܗ، ܐܝ ܕܘܟܬܘ ܕܡܩܕܫ ܠܗ ܐܝ ܥܕܬܘ، ܕܐܚܢܐ ܚܘܕ ܥܕܬܘ ܣܘܪܝܝܬܘ ܐܘܪܝ ܕܐܝܕܢ ܬܡܘ ܓܕ ܦܝܫܝ، ܬܡܘ ܢܐ ܘܠܝ ܥܬܝܕܘܬܐ ܐܝܕܢ ܐܘܠܨܘܝܐ ܢܐ ܕܦܝܫܝܢܐ ܚܘܕ ܥܕܬܘ ܚܘܕ ܥܡܘ ܥܡ ܘܪ̈ܝܕܐ ܩܘܝܐ. ܫܪܒܠ، ܒܣ ܟܕܥܝܢܐ ܣܐ ܐܘ ܥܡ ܐܝܕܢ ܟܘ ܡܙܠܡ، ܟܘ ܡܩܛܠ ܒܢ ܐܬܪ̈ܘܬܘ ܕܡܫܠܡܘܢܐ. ܟܝܬܘ ܟܪܝܬܝܟ ܡܘ ܥܡܘ، ܟܡܝ ܩܝ ܓܙܢܐ ܕܝܣܐ ܡܥܡܪܝ ܬܡܘ ܘܡܚܬܬܝ ܒܡܐ ܕܘܢܢܝ ܕܐ. ܝܥܢܝ، ܠܝܬ ܙܘܚܬܘ ܕܝܣܐ ܐܘ ܥܡܘ ܡܫܠܡܘܢܘ ܕܡܬܘܪ ܐܡܐ ܕܘܢܢܝ؟ ܟܠ ܢܩܠܐ ܓܠܘܙܡ ܗܘܐ ܠܢ ܐܝ ܙܘܥܬܬ̈ܐ، ܡܝܕܐ ܕܐܚܢܐ ܚܘܕ ܥܕܬܘ ܚܘܕ ܥܡܘ ܥܝܫܝܢܐ ܒܘ ܡܟܬܒ ܙܒܢܘ ܐܘ ܢܣܝܘܢܢܘ ܐܝ ܬܓܪܘܒܬ̈ܐ. ܐܠܐ ܐܘܢܘ ܣܬܐ ܒܓܓܠܝܕܝ ܡܩܪܚ ܠܝ ܗܪܟܐ ܓܠܘܙܡ ܫܝܠܝܢܐ ܥܓܒܐ ܐܘ ܬܪܡܝܬܬ̈ܐ ܡܢ ܟܡ ܐܬܪܘ ܥܠܝܢܐ ܚܘܕ ܥܕܬܘ، ܚܘܕ ܥܠܝܡܘܬܘ، ܘܚܘܕ ܥܡܘ، ܝܥܢܝ ܒܘ ܒܣܝܣܐ. ܘܡܫܝܠܐ ܬܡܘ ܘܫܘܠܘ ܡܢ ܗܝܘܬܘ ܟܝܒܢ ܗܘܐ ܠܢ ܐܘ ܟܝܒܢ ܐܘܒܝܢܐ ܠܝ ܥܠܝܡܘܬܐ، ܐܝܢܐ ܩܐ ܕܠܘܕܥܝܢܐ ܐܥ ܥܕܬܘܬܐ ܬܡܐ ܟܝܬܐ ܠܝܬܐ. ܐܚܢܐ ܚܘܕ ܥܕܬܐ، ܐܝܢܐ ܩܐ ܛܪܝܢܐ ܐ ܓܪ̈ܡܐ ܕܩܕܝܫܝܕܢ، ܕܠܘܝܢܐ ܢܐ ܡܪܐ، ܡܢ ܡܟܬܒ ܙܒܢܐ ܟܬܘܐ ܠܢ، ܘܐܚܢܐ ܚܘܕ ܥܡܐ، ܡܢ وجود ܟܬܘܐ ܠܢ، ܘܡܢ ܛܠܒܐ ܟܬܠܢ، ܐܝܢܐ ܩܕ ܠܘܐ ܠܢ ܘܪ̈ܝܕܐ ܬܡܐ، ܐܝܢܐ ܩܕ ܠܘܐ ܠܢ ܕܘܟܘܬܐ ܬܡܐ، ܕܘܟܘܬܐ ܕܦܝܫܝ ܬܡܐ. ܘܐܕܝܘܡ ܟܕܥܝܢܐ، ܥܡ ܟܠ Kritik ܕܟܦܘܗܡܢܐ ܠܗ، ܒܣ ܐܢܐ ܚܘܢܘܢܝܕܢ ܕܪܕܝܦܝ، ܕܡܬܘܦܩܝ ܡܐ ܡܘܨܠ، ܡܘܫܠܘ ܕܢܝܢܘܐ ܐܝ ܕܘܟܬܐ ܩܡܝܬܐ ܙܢ، ܠܐ ܥܕܬܘܬܐ ܠܐ ܕܝܪܘܬܐ. ܐܥ ܥܕܬܘܬܐ ܘܐ ܕܝܪܘܬܐ ܐܝܠܢ ܚܘܕ ܣܘܪ̈ܝܝܐ، ܠܐ ܒܣ ܟܐ ܥܕܬܐ، ܟܐ ܥܡܐ ܣܬܐ، ܟܠ ܢܩܠܐ ܢܘܩܙܘܬܐ ܘܝܢܐ، ܡܢܗ ܢܦܝܩܝ حركة ܕܚܕܬܐ، ܦܬܟܪܐ ܕܚܕܬܐ، ܕܐܠܗ ܟܠ ܢܩܠܐ ܟܕܥܪܝ ܐܢܫ̈ܐ ܒܙܒܢܐ ܕܥܝܩܘܬܐ. ܡܘܚܐ ܐܝ ܬܪܡܝܬܬܐ ܟܬܠܗ ܪܡܙܐ ܓܠܒܐ ܓܠܒܐ ܩܘܝܐ، ܘܟܘܒܥܢܐ ܕܐܡܪܢܐ ܠܟܠ ܚܡܢܝ ܕܟܐܡܪܘ ܡܕܢ ܐܚܢܐ حاضر ܝܢܐ ܕܣܝܡܝܢܐ ܐܘ discussion ܐܢܝ ܘܓܠܘܙܐ مشغول ܝܢܐ ܦܬܝܚܐ ܥܠ ܡܕܢ ܐܢܝ، ܐܠܐ ܕܡܦܬܟܪܝ ܒܫܘܐ ܠܐܢܝ ܣܬܐ. ܬܘܕܝ ܣܓܝ ܫܪܒܠ، ܟܛܠܒܠܘܟ ܠܠܝܐ ܘܒܣܝܡܐ. ܬܘܕܝ ܓܠܒܐ ܕܗܬܘ ܣܬܐ ܚܕܪܘܬܘ ܥܡܢ ܘܕܟܦܪܣܘܬܘ ܐܘ وجود ܡܪܢ ܦܛܪܝܪܟܐ ܗܪܟܐ، ܐܘ ܢܝܫܐ ܕܘ ܚܓܢܐ، ܘܕܟܠ ܢܩܠܐ ܟܘܬܘ ܫܪܝܟܐ ܒܚܓܢܝ. ܬܘܕܝ ܓܠܒܐ ܐܠܟܘ ܘܠܘ ܬܥܒܬܟܘ. ܚܙܘ ܪܚܝܡܐ ܘܥܕܘ ܟܠܐ ܐܒܪܗܝܡ ܐܥܡܝ، ܗܝ ܝܘܡ ܡܫܬܝܠܢܐ ܕܘ ܚܘܝܕܐ ܕܩܪܝܘܬ ܛܘܪ ܥܒܕܝܢ ܕܝܬܐ. ܒܫܝܢܐ ܘܒܫܠܡܐ ܐܒܪܗܝܡ. ܬܘܕܝ. ܐܒܪܗܝܡ، ܐܘ ܪܢܝܢܐ ܕܡܢ ܗܘܐ، ܬܡܐ ܕܡܝܣܡ ܐܘ ܡܝܕܢܐ ܕܡܝ ܚܬܬ ܘܡܝ ܬܥܡܪ ܒܝܬܐ ܬܡܐ صالون؟ ܒܩܡܝܬܐ ܕܟܠ ܡܕܐ ܕܪܝܢܐ ܫܠܡܝܕܝ ܘܐܝܩܪܝܕܝ ܠܚܙܘܝܐ ܕܐܣܝܪܝܐ TV، ܟܐܡܪܢܐ ܬܘܕܝ ܕܐܬܝܬܘ ܠܪܟܐ. ܐܘ ܪܢܝܐ ܟܐܡܪܢܐ ܫܡܥܝܢܐ ܠܗ ܒܝܬ ܬܚܪܣܬܐ ܥܬܝܩܘܝܐ ܟܕܥܪ ܠ7، 8 ܫܢ̈ܐ ܗܫ ܒܘ ܙܒܢܐ ܕܐܒܘܢܐ ܚܘܪ ܐܒܪܗܝܡ ܘܡܝܩܪܐ ܕܘ ܨܒܪܝ، ܐܒܝܥܝ ܕܣܝܡܝ ܡܕܐ ܬܡܐ، ܕܡܢܐ ܗܘܝ نصيب ܐܕܝܘܡ ܕܩܕܪܝܢܐ ܕܡܚܕܪܝܢܐ ܘܕܣܝܡܝܢܐ ܡܝܕܢܐ ܐܕܝܘܡ. ܟܝܒܘܟ ܕܡܬ ܠܢ ܐܝܡܐ ܟܒܘܕܢ ܒܥܡܪܐ؟ ܐܝܡܐ ܟܒܘܕܢ ܒܥܡܪܐ ܟܦܝܫܐ ܥܠܝܢܐ، ܗܝ ܕܡܢܐ، ܟܕ ܟܐܡܪ ܒܘ ܐܠܡܢܝ ܐܘ Genehmigung، ܝܥܢܝ ܐܘ ܗܢܐ ܐܝ رخصة ܕܥܡܪܐ ܕܗܢܐ ܟܠ ܡܕܐ ܐܬܝܐ ܥܠܝܢܐ ܟܦܝܫܐ، ܒܙܒܢܐ ܟܪܝܐ ܓܠܒܐ ܟܕܥܪ ܥܘܕ ܐܒܘܢܐ ܚܘܪܝ ܓܒܪܝܐܝܠ ܐܩܝܘܣ، ܕܐܬܝ ܡܐ ܡܪܕܐ، ܟܕܥܪ ܠܬܡܐ، ܟܐܡܪܢܐ ܝܥܢܝ، ܒܙܒܢܐ ܟܪܝܐ ܩܕܪܝܢܐ ܒܘܕܝܢܐ. ܟܝܒܘܟ ܕܡܬ ܠܡܦܪܓܢܝܕܢ ܡܩܐ ܡܢܝܢܐ ܕܙܘܙ̈ܐ ܓܠܘܙܐ ܡܠܝ ܥܡܪܬܐ؟ ܗܝ ܕܡܢܐ، ܡܘ ܒܡܘ ܚܠܝ ܒܕܘܡܪ، ܕܡܢܐ ܒܬܘܪܟܝܐ ܟܠ ܢܩܠܐ ܟܣܝܡܝ فئة ܕܡܝ ܡܘ ܟܘܢ ܡܬܐ، ܒܣ ܕܡܢܐ ܐܚܢܐ ܥܘܕ ܗܢܐ ܕܟܝܬ ܒܝܕܝܢܐ، ܝܥܢܝ، ܟܣܝܡܝܢܐ تأمين ܒܝܠ 250 ܠ300 ܐܠܦܐ. ܗܕܐ 300 ܐܠܦܐ ܐܘܪܘ. ܐܝ. ܘܡܢܝܘ ܬܡܐ ܐܘ ܡܫܬܝܠܢܐ، ܝܥܢܝ ܡܢ ܡܠܟ ܒܘ project ܐܢܐ ܘܟܠ ܡܕܐ ܟܝܬܘ، ܝܥܢܝ ܬܡܐ ܕܟܬܟܘ ܐܣܝܪܘܬܐ ܥܡ ܢܫ̈ܐ؟ ܐܝ، ܕܡܢܐ ܐܒܘܢܐ ܐܘ ܚܘܪܝ ܓܒܪܝܐܝܠ ܐܩܝܘܣ، ܡܕܐ ܕܟܬܝܘ ܡܪܝ ܝܥܩܘܒ مشروع ܒܘ وقف ܕܡܪܕܐ. ܗܝ ܚܐ، ܕܡܢܐ ܐܚܢܐ ܐܘ ܚܘܝܕܐ ܕܩܪܝܘܬܐ، ܟܘܝܠܢ ܟܠ ܢܩܠܐ ܚܘܪܘܢܐ ܬܡܐ ܒܘ ܐܬܪܐ، ܝܥܢܝ ܒܟܘܪܕܝܢܐ ܐܒܘܢܐ ܐܘ ܚܘܪܝ، ܐܘ ܚܘܝܕܐ ܕܩܪܝܘܬܐ، ܕܡܢܐ ܚܘܪܘܢܐ ܕܟܘܝܠܢ ܒܘ ܐܬܪܐ ܐܚܢܐ ܗܪܟܐ ܥܡ ܚܕܘܕܐ. ܬܘܕܝ ܣܓܝ ܐܒܪܗܝܡ، ܟܛܠܒܝܢܐ ܢܟܘ ܟܫܝܪܘܬܐ ܠܘ ܙܒܢܐ ܕܥܬܝܕ. ܬܘܕܝ ܐܠܟܘ ܣܬܐ. ܚܙܘ ܪܚܝܡܐ ܥܘܕܘ ܟܠܐ ܐܘ ܐܕܝ ܡܠܟܐ ܐܥܡܝ. ܒܫܝܢܐ ܘܒܫܠܡܐ ܐܕܝ. ܒܫܝܢܐ ܐܝܒܐ. ܐܕܝ ܟܕܥܘܢܐ ܐܕܝܘܡ ܡܬܟܣܟܘ ܠܠܝܢܐ، ܡܩܐ ܙܒܢܐ ܠܙܡܟܘ ܗܘܕ ܡܬܟܣܝܬܘ ܠܠܝܢܐ؟ ܒܫܪܘܠܘ، ܟܐܡܪܢܐ ܠܘܝ ܬܪܝ ܫܒ̈ܐ ܕܡܪܐ ܠܢ ܟܝܬ ܐܘ ܪܢܝܢܐ ܕܡܝܣܡ ܐܕܝܘܡ ܐܝ ܬܚܪܣܬܬܐ، ܠܝ ܡܥܕܪܢܘܬܐ ܕܡܪܝ ܝܥܩܘܒ ܕܢܣܝܒܝܢ. ܛܘܟܣܐ ܠܐ ܬܘܐ ܚܝܦܐ، ܐܠܐ ܡܓܪܒ ܠܢ ܐܘ ܡܕܐ ܕܐܬܢ ܥܡ ܚܕܘܕܐ، ܥܡ ܚܘܕܪܐ ܕܩܪܝܘܬܐ ܩܕܪܝܢܐ ܟܐܡܪܢܐ ܡܚܘܝܢܐ ܝܘܡܐ ܒܣܝܡܐ ܛܘܟܣܐ ܫܦܝܪܐ. ܡܩܐ، ܝܥܢܝ، ܡܢܝܢܐ ܕܫܓܠܐ ܠܙܡܟܘ ܠܘ ܠܠܝܢܐ؟ ܐܕܝܘܡ ܐܦ ܡܢܝܢܐ ܕܫܓܠܐ ܕܡܥܕܪܢܐ ܕܟܬܢܐ ܗܘܐ ܗܪܟܐ ܟܦܐ ܗܘܐ ܙܝܕ ܡܐ 30 ܦܪ̈ܨܘܦܐ، ܝܥܢܝ ܕܟܬܢܐ ܗܘܐ ܒܣ ܥܝܠ ܕܘ ܡܘܟܠܐ ܕܘ ܛܘܟܣܐ، ܘܟܬ ܗܘܐ ܣܬܐ ܗܫ 10 ܚܪ̈ܢܐ ܕܗܘܟܐ ܟܡܥܕܪܝ ܗܘܘ، ܘܙܝܕ ܡܐ ܣܬܐ ܟܬܠܢ ܗܘܐ ܣܬܐ 10 ܥܠܝܡ̈ܐ، ܒܣ ܕܡܚܕܪܝ ܐܢ ܢܘܛܘܪ̈ܐ ܩܕ ܢܐ ܬܪܥܐ، ܘܐܬܝ ܠܢ ܣܬܐ ܗܫ 10 ܚܪ̈ܢܐ ܥܡ ܡܪܢ ܦܛܪܝܪܟܐ ܕܗܘ ܗܪܟܐ ܒܘܠܘ. ܐܠܐ ܠܘ ܠܙܡܝ ܗܘܐ ܐܘ ܥܡܐ ܒܫܪܘܠܘ ܐܕܝܘܡ ܓܠܒܐ ܡܬܟܣܐ ܗܘܐ، ܘܡܚܘܐ ܠܗ ܕܟܬܝܘ ܐܘ ܥܡܐ ܣܘܪܝܝܐ، ܐܘ ܥܡܐ ܕܡܛܐ ܠܗ ܚܘܕ ܟܡܝ ܗܝ ܕܡܡܛܐ ܠܗ، ܝܥܢܝ، ܐܘ ܡܕܐ ܛܘܟܣܐ ܠܒܪܝܬܐ، ܐܕܝܘܡ ܡܚܘܐ ܠܗ ܐܘ ܡܕܐ ܘܕܟܘܫܘܐ ܠܗ ܐܘ ܡܕܐ ܣܬܐ. ܘܐ ܕܪܒܐ ܟܘܚܙܬ ܐܘ ܪܢܝܢܐ ܕܒܘ ܐܬܪܐ، ܝܥܢܝ، ܐܝ ܕܝܪܐ ܕܡܝ ܚܬܬ ܘܕܡܝ ܬܥܡܪ ܬܡܐ صالون؟ ܟܘܚܙܢܐ ܠܗ ܓܠܒܐ ܛܘ، لأنه ܐܕܝܘܡ ܗܘ ܦܐܫ ܠܢ ܡܕܐ، ܝܥܢܝ، ܐܘ ܐܬܪܐ ܕܟܬܠܢ ܡܨܪܐ ܐܝܒܗ، ܐܢܐ ܥܡ ܕܟܘ ܩܝܡܝ ܗܪܟܐ، ܝܥܢܝ، ܗܘ ܟܬܐ ܡܕܐ ܕܩܘܕܪܝ ܕܡܝ ܐܬܪܐ ܕܝܕܢ ܝܘܠܝܢ ܠܬܢܐ ܡܨܪܐ ܡܕܐ ܕܚܘܕ ܐܚܢܐ ܕܩܝܡܝܢܐ ܬܡܐ، ܐܠܐ ܐܝܢܐ ܩܕ ܣܝܡܝܢܐ ܗܘܟܐ ܡܟܘܢ̈ܐ، ܗܘܬܝܠ̈ܐ، ܨܠܘܢ̈ܐ، ܕܩܘܕܪܐ ܨܦܪܐ ܕܙܢܐ ܫܒܬܐ ܬܪܝ ܕܦܝܫܝܢܐ ܬܡܐ ܚܘܙܝܢܐ ܐܘ ܫܪܫܝܕܢ، ܚܘܙܝܢܐ ܐܩܪܝܐ ܕܐܡܝܢܐ ܘܒܒܝܢܐ، ܘܙܕܣܐ ܕܩܝܡܝ ܐܦܐ ܟܘ ܚܘܙܝܢܐ ܓܠܒܐ ܡܕܐ ܛܘ. ܟܘܡܢܘ ܐܕܝܘܡ ܐܣܬܐ ܡܘܪܢ ܦܛܪܝܪܟܐ ܡܘܪ ܐܝܓܢܛܝܘܣ ܐܦܪܝܡ ܬܪܝܘܢܘ، ܒܒܘܪܟܬܐ ܕܟܬܘܐ ܥܡܝܢܐ ܥܡ ܡܚܣܝܐ ܡܥܠܝܐ ܡܚܘܝܠܐ ܕܟܬܝܘ ܪܢܝܘ ܫܦܝܪܘ ܬܘܕܝ ܐܠܗ. ܝܥܢܝ ܟܬܠܘܟ ܣܒܪܘ ܥܠܝܡܘܬܘ ܕܣܝܡܝܢܐ ܐܡܐ ܕܘܢܢܝ ܕܙܢܐ ܙܬܪܠܘ ܐܬܪܐ؟ ܟܬܠܝ ܣܒܪܘ ܡܘ ܡܕܢܘ. ܟܘ ܡܚܘܐ ܣܬܐ ܐܢ ܫܢ̈ܐ ܚܪ̈ܘܝܐ ܟܬܠܝ ܓܠܒܐ ܚܒܪ̈ܘܢܐ ܕܙܢܠܘ ܐܬܪܐ ܣܬܐ، ܬܡܐ ܚܙܠܗ ܚܕܘܕܐ ܕܐܕܝܘܡ ܓܘܝܪܝ، ܐܝܣܐ ܐܣܝܪܘܬܘ ܟܘ ܩܘܝܘ، ܝܥܢܝ ܐܘ ܐܬܪܐ ܡܕܐ ܓܠܒܐ ܛܘܝܘ. ܡܩܡ ܡܙܡܢܘ ܝܪܝܟܘ ܒܬܪ 1300 ܚܬܢܘ ܘܢܐ ܩܠܘ ܐܬܪܐ. ܫܪܘܠܘ، ܝܥܢܝ، ܐܘܢ ܒܣܘܪܝܐ ܩܝܡܢܘ، ܐܠܝܢܐ ܩܕ ܐܙܝܠ ܬܘܪܟܝܐ، ܘܐܕ ܡܕܝ ܪܘܬܚܘܐ، ܝܥܢܝ، ܚܟܘ ܡܚܐ ܣܢܘ ܕܝܕܝܘ، ܡܕܢܘ ܕܝܕܝܘ، ܝܥܢܝ، ܡܕܐ ܓܠܒܐ ܛܘܝܘ ܘܟܠܘܙܡ ܡܥܘܢܝܢܐ ܠܗ. ܬܘܕܝ ܣܓܝ، ܐܕܝ ܟܛܠܒܠܘܟ ܝܘܡܐ ܒܣܝܡܐ. ܬܘܕܝ ܐܠܟܘܣܐ، ܐܠܟܘܣܐ ܐܠܦܐ ܟܘܫܘܪܐ ܘܬܘܕܝ ܠܟܠ ܡܕܐ، ܝܘܡܐ ܒܣܝܡܐ. ܚܙܘ ܪܚܝܡܐ ܥܘܕܘ ܟܠܐ ܐܘ ܣܝܦܘ ܥܡܝ ܗܝܐ ܝܘܡ ܫܬܝܠܘܢܘ ܕܬܪܝ ܕܥܕܬܐ، ܒܫܝܢܐ ܒܫܠܡܐ ܣܝܦܘ. ܬܘܕܝ ܓܠܒܐ. ܣܝܦܘ، ܐܬܪ ܗܠ ܥܘܕܘ ܚܙܠܘܟ ܝܘܡܢܘ ناجح ܥܡܝܟܘ؟ ܡܬܝܩܢܐ ܕܟܘ ܡܬܝܩܢܐ ܛܘܡܐ ܘܚܠܘܟܝ ܒܬܘܐ. ܐܘܟܝ. ܓܠܒܐ ܦܨܝܚܐ ܝܢܐ. ܐܬܪ ܒܘ ܟܘ ܚܙܬ ܐܘ ܡܕܢܘ، ܝܥܢܝ، ܡܬܥܡܪ ܬܡܐ ܐܘ ܒܝܬܘ، ܐܘ ܨܠܘܢ. ܡܬܝܩܢܐ ܕܐܘ ܥܡܝܕܢ، ܝܥܢܝ، ܙܬܪ ܓܙܝܐ ܠܘ ܐܬܪܐ ܒܡܐ ܕܘܢܢܝ ܕܟܘ ܡܝܣܘܡܝ؟ ܟܘ ܡܬܝܩܢܘ ܐܚܢܐ ܡܩܡ 4، 5 ܫܢ̈ܐ ܗܘܝ ܐܘ ܗܢܢܐ ܥܡܝܢܐ ܡܠܢ ܣܝܡܝܢܐ ܡܕܐ ܗܪܟܐ ܒܢܨܝܒܝܢ ܡܩܡ ܡܚܪܒܬ. ܢܨܝܒܝܢ ܐܝ ܩܡܫܠܘ ܚܢܐ ܚܕܘܟܘ ܡܚܫܘܝ. ܡܠܢ ܐܘ ܥܡܝܕܢ ܟܬܠܢ ܢܣܢ̈ܐ ܕܠܘ ܩܘܕܪܝ ܢܚܬܝ ܠܣܘܪܝܐ. ܕܘܬܢ ܐܡܘܪܬܐ ܕܚܘܙܢ ܚܕܘܕܐ ܬܡܐ، ܝܥܢܝ ܐܘ ܦܬܟܪ ܗܘܐ ܘܐܕܝܘܡ ܡܫܟܪܝܢ ܐܠܗܐ ܗܘܝ. ܡܩܡ 4 ܫܢ̈ܐ ܒܣܘܪܝܘ TV ܣܬܐ ܣܡܝܠܢ ܡܘܪ ܝܥܩܘܒ ܥܝܢܝ ܡܕܐ، ܡܠܢ ܡܥܘܢܝܢܐ ܐܘ ܡܕܐ ܕܩܘܕܪܝܢܐ ܟܣܝܡܝܢܐ ܘܗܘܝ، ܡܫܟܪܝܢ ܐܠܗܐ. ܝܥܢܝ ܥܘܕܘ ܒܕܠܐ ܒܥܡܪܐ ܘܠܐ ܗܫ ܟܒܘܕܢ ܒܥܡܪܐ؟ ܥܘܕܘ ܐܘ ܦܝܠܢ ܟܠܐ ܡܥܠܩܘ ܬܡܐ ܟܒܚܘ ܚܘܙܝܬܘ ܠܗ، ܒܣ ܥܘܕܘ ܕܡܕܥܪ ܡܪܟܐ ܐܘ ܐܒܘܢܐ ܚܘܪܝ ܕܘܥܪ، ܟܡܬܝܩܢܘ ܡܕܐ ܒܘ ܝܪܚܘ ܕܬܡܢܝܘ، ܡܚܬܝܢܐ ܐܟ ܟܐܦܐ ܕܐܕܝܘܡ ܡܩܕܫܝ ܗܪܟܐ ܒܘܪܟܢ. ܕܐܠܗܐ ܡܟܡܠ. ܘܡܩܐ ܙܒܢܘ ܓܠܘܙܡ ܗܘܕ ܡܚܠܨܝܬܘ ܐܝ ܥܡܪܐ ܗܝܕܝ ܟܘܠܐ؟ ܡܬܝܩܢܘ ܓܘܪܫܘ ܡܕܐ ܕܫܬܐ ܥܡܝܢܐ ܓܘܪܫ. ܬܘܕܝ ܣܓܝ، ܟܛܠܒܠܘܟ ܠܠܝܘ ܒܣܝܡܐ. ܐܠܟܘܣܬܐ، ܬܘܕܝ ܓܠܒܐ. ܚܙܘ ܪܚܝܡܐ ܥܘܕܘ ܟܠܐ ܗܪܟܐ ܩܫܘ ܫܡܥܘܢ ܕܝܡܝܐ ܥܡܝ، ܒܫܝܢܐ ܒܫܠܡܐ، ܒܪܟ ܡܪܢ ܐܒܘܢܐ. ܐܠܗܐ ܡܒܪܟ. ܐܒܘܢܐ، ܐܬܪ ܒܘ ܚܙܠܘܟ ܝܘܡܢܘ، ܫܦܐ ܚܘܕ ܐܒܝܥܝܬܘ؟ ܕܘܡܢܘ ܚܘܕ ܐܒܝܥܝܢܐ ܐܫܡܘ ܟܘܝܐ ܒܠܟܝ ܠܘ ܟܘ ܥܢܘ ܬܒܘܪܘ، ܙܕ ܡܕ ܐܒܝܥܝܢܐ، ܙܕ ܡܕ ܐܒܝܥܝܢܐ ܒܓܠܒܐ ܗܘܝ. ܐܒܘܢܐ ܟܝܒܘܟ ܕܡܬܠܢ ܡܩܐ ܡܢܝܘܢܐ ܕܙܘܙ̈ܐ ܓܠܘܙܡ ܠܝ ܥܡܪܬܐ؟ ܐܝܐ ܥܡܪܐ ܕܡܘܪ ܝܥܩܘܒ ܘܚܕ ܟܘܕܥܠܐ ܡܘܪ ܝܥܩܘܒ ܠܫܒܘܢܝ ܕܘ ܒܢܝܘܢܢܘ ܕܝܕܢ، ܕܡܠܒܫܝܢܐ ܠܗ ܟܘܠܐ ܒܓܘܝ ܕܚܕܘܕܐ ܟܡܗܝܡܢܐ ܕܠܘ ܫܒܥܝܐ 300 ܐܠܦܘ ܐܘܪܘ. ܒܣ ܠܫܒܘܢܝ ܕܡܘܪ ܝܥܩܘܒ، ܘܠܝ ܥܬܝܕܘܬܐ ܕܝܕܗ، ܟܘܠܘܙܡ ܠܗ ܙܘܙ̈ܐ ܠܫܒܘܢܝ ܕܘ ܚܘܕܘܬܐ ܕܡܘܪ ܝܥܩܘܒ ܕܡܝܬܚܠܨ ܗܡܝ ܚܬܬ ܡܐ ܠܘܓܠ ܗܡܐ ܠܪܘܠ، ܗܢܟ ܫܠܬܢܐ ܝܕܝܥܐ. ܒܣ ܠܘ ܒܢܝܘܢܢܘ، ܐܘ ܡܕܐ ܕܐܕܝܘܡ ܗܘܝ، ܐܚܢܐ ܓܠܒܐ ܦܨܝܚܘ ܝܢܐ، ܝܥܢܝ، ܐܝ ܫܢܬܐ ܣܬܝܕܐ ܡܚܠܩܘ ܒܟܠ ܦܨܝܚܘܬܘ، ܡܕܐ ܓܠܒܐ ܒܣܝܡܘ، ܟܝܒܝ ܕܘܡܢܘ، ܝܥܢܝ، ܒܘ ܚܘܠܡܝܕܢ ܠܘ ܢܛܪܝ ܘܝܢܐ، ܕܡܝܫܘܦ ܥܘܟܐ ܚܓܘ ܓܠܒܐ ܒܣܝܡܘ، ܙܡܝܢܐ ܓܠܒܐ ܡܝܩܪܐ ܕܘܬܢ، ܘܪܘܚܡܝ ܕܚܘܕܪܝ، ܘܕܘܬܐ ܡܘܪܢ ܦܛܪܝܪܟܘ ܚܘܕܪܐ ܥܡܝܢܐ، ܕܘܬܐ ܚܣܝܘ ܡܥܠܝܘ، ܐܝ ܡܥܠܝܘܬܘ ܕܡܘܪ ܬܐܘܦܝܠܘܣ ܓܘܪܓ ܨܠܝܒܐ، ܗܘ ܟܬܠܗ ܕܝܠܘܝܬܘ ܐܫܡܘ ܒܢܨܝܒܝܢ، ܥܠ ܕܟܬܝܘ ܐܘ ܒܒܪܘ ܕܢܨܝܒܝܢ، ܡܘܠܕ ܒܢܨܝܒܝܢ، ܐܘ ܒܒܘ ܡܘܚܬܪ ܕܢܨܝܒܝܢ، ܘܢܚܝܬܝ ܡܢ ܢܨܝܒܝܢ ܠܝ ܩܡܫܠܘ، ܥܡܘ ܐܒܘܢܐ ܚܘܪܘܝܘ ܡܠܟܐ، ܚܘܪܘܝܘ ܡܠܟܐ ܩܣ ܐܦܪܝܡ ܕܝ ܩܡܫܠܘ، ܗܝܐ ܟܘܗܢܘ ܒܢܨܝܒܝܢ، ܐܡܐ ܕܘܢܢܝ ܐܘܟܐ ܬܫܥܝܬܘ ܚܟܘ ܩܘܪܐ، ܘܐܕܝܘܡ ܟܝܒܝ ܕܘܡܢܘ ܟܠܗ ܢܚܝܬܝ ܠܚܝܐ، ܥܝܫܝܢܐ ܢܐ ܕܟܬܘܐ ܝܘܪܬܐ ܒܢܨܝܒܝܢ ܢܚܝܬܝ ܠܝ ܩܡܫܠܘ، ܐܕܝܘܡ ܒܐܠܡܢܝܐ ܡܠܝܡܝܠܢ ܠܚܕܘܕܐ، ܝܥܢܝ ܪܚܫܐ ܓܠܒܐ ܒܣܝܡܐ. ܒܣ ܟܝܬܘ ܟܪܝܬܝܟ ܣܬܐ، ܐܘ ܥܡܘ ܟܘܡܪ، ܐܘ ܥܡܝܕܢ ܒܘ ܐܬܪܘ ܟܘ ܡܕܠܡ، ܟܘ ܡܩܛܠ، ܘܥܘܕܘ ܕܝܣܐ ܟܘ ܕܥܪܝܢܐ ܘܟܘ ܡܥܡܪܝܢܐ ܘܟܘ ܡܚܬܬܝܢܐ ܒܕܝܪܐ ܘܒܥܝܬܘܬܘ. ܡܢ ܟܒܚܘ ܕܡܝܬܘ ܠܘ ܥܡܘ ܩܝ ܟܘ ܡܝܣܡܘ ܡܕܢܘ؟ ܝܐ ܗܝܐ ܐܚܢܐ ܚܕ ܡܫܝܚܘܝܐ ܒܩܡܝܬܘ ܟܘܠܘܙܡ ܠܢ ܟܠ ܢܩܠܐ ܡܘܠܘܕܘ ܚܬܘ، ܝܥܢܝ ܓܠܘܙܡ ܐ ܕܪܕܐ ܕܐܬܡܠ ܕܘ ܡܚܪܢܘ، ܚܠܘ ܡܬܝܡܝ ܚܐ. ܐܚܢܐ ܡܫܝܚܘܝܐ ܝܢܐ، ܟܬܠܢ ܣܒܪܘ ܟܠ ܢܩܠܐ ܒܪܡܚܠ، ܟܬܠܢ ܟܠ ܗܝܡܢܘܬܘ، ܟܬܠܢ ܥܬܝܕܘܬܘ، ܟܒܥܝܢܐ ܕܘܒܝܢܐ ܠܘ ܥܡܝܕܢ ܘܠܐ ܥܡܐ ܢܘܟܪܘܝܐ ܣܬܐ، ܘܠܐ ܫܒܘܒܝܕܢ ܣܬܐ. ܐܕܝܘܡ ܒܘ ܐܬܪܘ ܕܟܕܡܝܢܐ ܠܗ ܬܘܪܟܝܐ، ܟܒܥܝ ܕܙܢ ܠܝ ܕܝܡܘܩܪܛܘܝܘܬܐ، ܐܩ ܩܘܪ̈ܕܘܝܐ ܟܒܥܝ ܡܪܟܒܝ ܪܘܚܝܐ، ܡܬܒܬܝ ܪܘܚܝܐ ܚܕ ܥܡܐ، ܘܐܚܢܐ ܒܘ ܐܬܪܐ ܠܬܢܐ ܢܘܟܪ̈ܝܐ، ܐܟ ܩܘܪ̈ܕܘܝܐ ܟܘܕܥܝ، ܘܬܘܪ̈ܟܝܐ ܟܘܕܥܝ، ܘܥܪ̈ܒܝܐ ܟܘܕܥܝ، ܠܬܢܐ ܠܘ ضيفܐ ܠܘ ܢܘܟܪ̈ܝܐ، ܐܡܘܪ̈ܐ ܕܘ ܐܬܪܐ ܢܐ. ܐܘ ܥܝܩܘܪ̈ܐ، ܐܘ ܘܪ̈ܝܕܐ ܕܘ ܥܡܐ، ܐܝܕܐ ܟܝܬ ܬܡܐ ܐܚܢܐ ܢܐ، ܘܟܒܥܝܢܐ ܕܐܕܥܝ، ܐܝܕܐ ܫܪܘܠܘ ܕܒܥܝ ܕܗܘܢ ܥܡܐ، ܘܕܒܥܝ ܕܐܕܥܝ ܡܢܝ ܕܝܡܘܩܪܛܘܝܘܬܐ، ܟܒܥܝܢܐ ܕܗܘܢ ܒܘܚܪܢܐ بواسطة ܕܢ. ܡܩܐ ܩܪܝܒܐ ܢܐ ܠܐ ܡܕܘܢܐ ܕܟܡܫܓܘܠܝ، ܘܡܘܚܐ ܟܒܥܝܢܐ ܐܝ ܕܘܟܬܐ ܕܟܝܬ فرصة، ܐܝ ܕܘܟܬܐ ܕܟܬܠܢ chance، ܟܡܥܡܪܝܢܐ، ܟܡܚܬܝܢܐ، ܟܡܫܦܪܝܢܐ، لأن ܗܬܐ ܝܐ ܬܫܥܝܬܐ ܕܢ، ܘܗܢܘ ܝܘ ܥܡܐ ܣܘܪܝܝܐ. ܐܝܟܐ ܕܙܝܠܐ، ܕܡܚܬܬ، ܕܡܥܡܪ، ܕܢܨܘ ܟܪܡܐ، ܕܣܝܡ ܓܢܘܬܐ، ܝܥܢܝ، ܗܬܐ ܝܐ ܬܫܥܝܬܐ ܕܘ ܥܡܐ ܕܢ ܝܘ، ܠܘܙܡ ܠܘ ܛܘܥܝܢܐ ܠܗ. ܡܩܐ ܕܡܚܪܒܝ ܒܘܬܐ، ܡܦܩܝܠܢ ܡܝ ܕܘܟܬܐ، ܠܘ ܟܙܢ ܒܘܟܝܢܐ ܘܡܬܝܡܝܢܐ ܪܘܚܝܢܐ، ܟܡܥܡܪܝܢܐ ܒܕܘܟܬܐ ܚܪܬܐ. ܗܬܐ ܟܘܒܘ ܣܒܪܐ ܠܘ ܒܒܐ، ܠܘ ܥܡܐ ܕܢ ܓܘܢܘܝܬ. ܝܥܢܝ ܐܝܓܪܬܐ ܕܥܕܬ ܦܗܝܡܘܢܐ ܡܢܘܟ، ܐܝܓܪܬܐ ܕܟܒܥܬ ܘܒܬܠܐ ܠܘ ܥܡܐ ܕܢ، ܝܥܢܝ ܕܠܘ ܟܘܠܝܢܐ ܘܡܕܐ ܕܘܬܐ ܒܝܕܝܢܐ ܡܪܟܐ ܡܝ ܓܘܠܘܬܐ ܣܝܡܝܢܐ. ܘܡܕܐ ܕܘܬܐ ܡܢܢ ܒܝ ܓܘܠܘܬܐ، لأن ܓܘܠܘܬܐ ܘܐܬܪܐ ܓܫܬ أغلب ܒܘ ܠܫܢܐ ܕܒܪܝܬܐ ܟܡܝܠܐ، ܝܥܢܝ ܗܘܝܐ ܒܪܝܬܐ ܩܪܝܬܐ، ܢܥܝܡܐ ܓܠܒܐ، ܘܐܚܢܐ ܟܘܠܘܙܡ ܒܝ ܓܘܠܘܬܐ ܗܘܝܠܢ ܟܠ ܢܩܠܐ ܓܫܪ̈ܐ، ܗܘܝܠܢ ܥܝܩܘܪ̈ܐ، ܘܪ̈ܝܕܐ ܕܡܫܕܪܝܢܐ ܠܘ ܐܬܪܐ ܕܡܝܕܝܢܐ ܡܝܢܐ ܡܝ ܬܠܝܠܘܬܐ ܡܝ ܬܡܐ. لأن ܐܝܢܐ ܩܕ ܐܟ ܓܫܪ̈ܐ ܕܢ ܡܩܛܘܥܝ ܡܘ ܐܬܪܐ ܕܢܐ ܒܘܬܐ، ܡܐ ܣܘܥܪܘܬܐ ܕܢ، ܡܐ ܕܝܪܐ ܕܢ، ܝܥܢܝ ܢܨܝܒܢ ܘܚܝܕܘܪܐ، ܟܘܡܢ ܢܘܚܬ ܟܘܕܥ، ܢܒܥܘ ܓܠܒܐ ܪܒܘܝܘ، ܡܘܪ ܐܘܓܝܢܐ ܚܘܪܘܢܝܕܐ، ܡܘܪ ܝܥܩܘܒ، ܡܘܪ ܐܦܪܝܡ، ܐܘ ܛܘܪܐ ܕܚܝܕܘܪܐ، ܛܘܪ ܐܝܙܠܘ، ܕܘܟܬܐ ܕܥܒܘ ܕܐܫܩܝܦܐ، ܐܓܢܘܬܢܟ، ܐܕܟܘܬܐ ܢܫܝܦܢܟ ܡܩܠܒܝܘܠܢ ܦܪܕܝܣܐ، ܘܥܡܢܘ ܐܝܕܐ ܒܘ ܛܘܪܐ ܕܐܝܙܠܘ ܘܒܝ ܒܓܘܟܐ ܘܒܘ ܛܘܪܘܢܐ ܢܫܝܦܢܟ، ܡܩܠܒܝܘܠܗ ܣܝܡܝܘܠܗ ܚܕ ܦܪܕܝܣܐ ܕܥܕܢ، ܘܥܡܢܘ ܕܗܘܝܠܗ ܫܢܣܬ، ܝܥܢܝ ܟܣܘܝܡ ܬܕܡܪܘܬܐ. ܡܘܚܐ ܟܠܘܙܡ ܟܘܒܝܢܐ ܡܣܐܓ ܒܘܠܠܝܢܘ ܠܘ ܥܡܐ، ܟܘܠܘܙܡ ܟܠ ܢܩܠܐ ܥܝܢܘ ܡܕܝܕܢ ܐܝܕܐ ܡܚܙܘܢܘ ܣܬܐ، ܐܝ ܥܝܢܘ ܚܪܬܐ ܟܠܘܙܡ ܡܦܨܘܚܘ، ܟܠ ܢܩܠܐ ܗܘܝܠܗ ܣܒܪܐ ܘܗܝܡܢܘܬܐ ܒܪܘܚܐ، ܒܘ ܥܡܐ ܕܐ، ܒܘ ܐܬܪܐ ܕܐ، ܘܠܠܝܐ ܗܘܚܐ ܟܘܒܢ ܐܫܡܘ ܚܘܒܐ ܘܚܝܠܐ، ܟܘܡܛܥܢ ܚܐ ܐܫܡܘ ܐܕܪ ܕܝܕܐ، ܟܘܡܢܘ ܟܘܠܘܙܡ ܠܢ ܠܟܠܢ ܝܘܡܢܝ. ܬܘܕܝ ܣܓܝ ܐܒܘܢܐ، ܟܛܠܒܢ ܠܘܟ ܠܠܝܐ ܘܒܣܝܡܐ. ܬܘܕܝ ܐܠܟܘ ܣܬܐ ܘܟܘܫܘܪܐ. ܬܘܕܝ. ܚܙܘ ܪܚܝܡܐ ܗܪܟܐ ܟܘܬܝܡܘ ܬܚܪܣܝܕܢ، ܟܡܝܢܢ ܚܘ ܦܘܫܘܢ ܒܫܠܘܡܐ ܗܘܠ ܬܚܪܣܬܐ ܚܪܬܐ.